ະບາຍດີທຸກຄົນ ສະຫວັດດີຄັບ ພີ່ໆຝັ່ງໄທ ແລະກະຝັ່ງລາວເດີຄັບ. ສຳລັບຄລິບໃນມື້ນີ້ເນາະ ບ່າວເພັດກະຊິມາເວົ້າເລື່ອງກ່ຽວກັບຖ້ຳຄືເກົ່າເນາະ. ກະມີຫຼາຍໆຄົນ ຫຼືວ່າພີ່ໆເພື່ອນໆ FC ທີ່ຄອມເມັນມາຖາມບ່າວເພັດເນາະວ່າ ສະຫຼຸບວ່າສອງຄົນນັ້ນເຂົາຫາເຫັນແລ້ວບໍ່ ເຂົາເອົາອອກມາແລ້ວບໍ່? ກະຄືຕອນນີ້ນັ້ນ ບໍ່ທັນໄດ້ເອົາອອກມາເລີຍພີ່ນ້ອງ ຍັງ ເຂົາບໍ່ທັນໄດ້ຫາວ່າຊັ້ນຊະ ເຂົາບໍ່ທັນໄດ້ຄົ້ນຫາຕໍ່. ກະຫຼັງຈາກທີ່ພີ່ໆກູ້ໄພຝັ່ງໄທ ເພິ່ນໄດ້ຖອນກຳລັງອອກມານັ້ນ ກະຄືທາງຝັ່ງລາວເຂົາກໍບໍ່ໃຫ້ຄົນເຂົ້າໄປຄົ້ນຫາຕໍ່ເນາະ ເພື່ອວ່າມັນຊິເກີດອັນຕະລາຍຕໍ່ພວກກູ້ໄພວ່າຊັ້ນຊະ ທີ່ຈະເຂົ້າໄປຄົ້ນຫາຕໍ່ນັ້ນ ເພາະວ່າຊ່ວງນີ້ມັນເປັນຊ່ວງລະດູຝົນ. ແລ້ວກໍມີຄອມເມັນວ່າ ຄືເອົາເລື່ອງເກົ່າມາເວົ້າວົກໄປວົນມາຈັ່ງຊີ້ເນາະ ກໍຄືອາດຊິແມ່ນເລື່ອງເກົ່າເນາະ ແຕ່ວ່າລາຍລະອຽດມັນກໍຫຼາຍໆໃນຫັ້ນເນາະ ອາດຊິບໍ່ແມ່ນເລື່ອງເກົ່າກໍເປັນໄປໄດ້ເນາະ. ກໍຄືໃນມື້ນີ້ຫັ້ນ ບ່າວເພັດກໍໄດ້ໄປຮັບຊົມຮັບຟັງຄລິບມາຄລິບໜຶ່ງເນາະ ທີ່ວ່າພີ່ມານັດ ແລະກະອ້າຍຕ້າເນາະ ເພິ່ນໄດ້ມາໄລຟ໌ສົດ ເລົ່າເຫດການທີ່ວ່າໃນລະຫວ່າງປະຕິບັດງານຢູ່ໜ້າຖ້ຳວ່າຊັ້ນຊະ ຕັ້ງແຕ່ມື້ແລກຈົນຊ່ວຍທັງຫ້າຄົນນີ້ອອກມາໄດ້ເນາະ. ແລ້ວເປັນຫຍັງຄືຊ່ວຍທັງເຈັດຄົນນີ້ອອກ ໂອ້ ຄືບໍ່ຊ່ວຍອອກມາໄດ້ທັງເຈັດຄົນເນາະ? ກໍເພາະວ່າອີກສອງຄົນນັ້ນນັ້ນເຂົ້າໄປເລິກເນາະ ແລ້ວກະບໍ່ໄດ້ຢູ່ໃນໂຖງດຽວກັນວ່າຊັ້ນຊະ ແລ້ວກະຄວາມໝາຍວ່າ ສອງຄົນເຂົ້າໄປນັ້ນກໍຄືຄົນລະກຸ່ມກັບຫ້າຄົນນີ້ເນາະ ເຂົາກໍບໍ່ຮູ້ວ່າມີສອງຄົນຢູ່ຂ້າງໃນ. ແລ້ວກໍມີພີ່ໆເພື່ອນໆ ຫຼືວ່າ FC ລາວເນາະ ທັກໄປຫາລາວວ່າ ຍາມໃດຊິມາເຮັດພາລະກິດຮອບສອງຢູ່ທີ່ຖ້ຳລ່ອງແຈ້ງນີ້ເນາະ ກໍຄືຄວາມໝາຍວ່າ FC ຢາກໃຫ້ມາຄົ້ນຫາຮອບສອງວ່າຊັ້ນຊະ. ທາງພີ່ໆກູ້ໄພຝັ່ງໄທນີ້ ເຂົາກະຢາກມາເນາະ ຄວາມໝາຍເຂົາກະຢາກມາແຫຼະ ເຂົາກະເດີນເລື່ອງເຕັມທີ່ ແຕ່ວ່າທາງເບື້ອງເທິງຂອງລາວເຮົານີ້ ແລ້ວກະທາງເມືອງລ່ອງແຈ້ງນີ້ ເຂົາບໍ່ສາມາດໃຫ້ທາງພີ່ໆກູ້ໄພຝັ່ງໄທ ຫຼືວ່າກູ້ໄພຝັ່ງລາວນີ້ມາປະຕິບັດງານໃນຕອນນີ້ ເນື່ອງຈາກມັນມີເຫດການຝົນຕົກ ແລ້ວກະໃນລະດູຝົນ ບໍ່ຢາກໃຫ້ເອົາຊີວິດຂອງຄົນທີ່ຈະເຂົ້າໄປຊ່ວຍນີ້ໄປສ່ຽງເນາະ ເຊິ່ງວ່າມັນອາດຈະບໍ່ຄຸ້ມຄ່າປະມານນີ້ ຫຼືວ່າບໍ່ແນ່ໃຈເນາະ ເຊິ່ງວ່າເຂົາຢາກໃຫ້ຄວາມປອດໄພທີ່ສຸດ ແບບວ່າບໍ່ໃຫ້ມີການສູນເສຍເກີດຂຶ້ນວ່າຊັ້ນຊະ ກ່ອນເຂົາຊິໃຫ້ລົງປະຕິບັດງານຮອບສອງ. ແຕ່ຕອນນີ້ຫັ້ນຍັງບໍ່ມີມື້ເນາະວ່າເຂົາຊິໃຫ້ມາໃນຕອນໃດ ຕອນນີ້ກໍຄືລໍໄປກ່ອນພີ່ນ້ອງ. ເຊິ່ງວ່າພີ່ໆຝັ່ງລາວ ຫຼືວ່າເພື່ອນໆຝັ່ງລາວນີ້ ເຂົາກໍລໍໃຈຈົດໃຈຈ່ອເນາະ ເພື່ອວ່າຈະຮັບຊົມຕໍ່ ເພາະວ່າໃຫ້ພີ່ໆກູ້ໄພຝັ່ງໄທນີ້ມາຄົ້ນຫາເນາະ. ສຳລັບຄລິບໃນມື້ນີ້ ບ່າວເພັດກະຊິເອົາຄລິບຂອງພີ່ໆເພິ່ນທີ່ວ່າໄລຟ໌ສົດເນາະ ເຊິ່ງວ່າເພິ່ນໄດ້ເວົ້າມາຫຼາຍໆເລື່ອງ ບໍ່ວ່າຊິເປັນເລື່ອງເຖົ້າຕາບເນາະ ທີ່ວ່າເຖົ້າ QR ໂຄດຫັ້ນລະ ທີ່ວ່າໄດ້ຍື່ນໜັງສື ຫຼືວ່າໄດ້ເຊີນໂຕພີ່ໆກູ້ໄພຝັ່ງໄທນີ້ມາເປັນຄົນແລກ ເຊິ່ງເຈົ້າຕົວເນາະ ທາງພີ່ມານັດລາວກໍມາບອກວ່າບໍ່ແມ່ນເນາະ ບໍ່ແມ່ນເຖົ້າຕາບຫັ້ນທີ່ເຊີນໄປວ່າຊັ້ນ ມີອີກບຸກຄົນໜຶ່ງທີ່ເຊີນໄປກ່ອນເຖົ້າຕາບ ແຕ່ວ່າເຖົ້າຕາບນີ້ມາເຊີນທີຫຼັງ ແລ້ວມາປະກາດໂຕວ່າເຈົ້າຂອງນີ້ເຊີນ ເຊິ່ງມັນບໍ່ແມ່ນເນາະ ແລ້ວກະໜັງສືທີ່ເພິ່ນເດີນເລື່ອງໄປນີ້ມັນບໍ່ຜ່ານ ມັນບໍ່ຄົບຖ້ວນວ່າຊັ້ນຊະ ມັນບໍ່ສາມາດທີ່ຈະເອົາພີ່ໆກູ້ໄພຝັ່ງໄທນີ້ຂ້າມມາໄດ້ ເພາະວ່າໜັງສືຂອງເພິ່ນນີ້ມັນບໍ່ຄົບ ຄວາມໝາຍນັ້ນ ມັນບໍ່ຖືກຕ້ອງຕາມຫຼັກການຂອງເຂົາ ແຕ່ເພິ່ນແຫຼະມາປະກາດລົງໂຊຊຽວວ່າເພິ່ນນີ້ເປັນຄົນ ລະພີ່ນ້ອງ ກໍຄືພີ່ນ້ອງຮູ້ໆເຫັນໆກັນແລ້ວນະເນາະ. ແລ້ວທາງອ້າຍຕ້າລາວກໍແລ້ວມາເລົ່າເຫດການຂອງລາວຄືກັນ ທີ່ລາວລົງໄປໃນຖ້ຳຈັ່ງຊັ້ນຈັ່ງຊີ້ເນາະ. ບ່າວເພັດກໍຊິໄດ້ເອົາຄລິບນັ້ນມາແປະທາງຫຼັງຄລິບຂອງບ່າວເພັດໃຫ້ພີ່ໆເພື່ອນໆຮັບຊົມຮັບຟັງນຳກັນຈົນວ່າຈົບພຸ້ນນະເນາະ. ແລ້ວກະພີ່ໆເພື່ອນໆຄິດເຫັນແນວໃດກະສາມາດຄອມເມັນບອກບ່າວເພັດໄດ້ເລີຍ ບ່າວເພັດກະຊິມາຕອບທຸກຄອມເມັນເນາະ ເພື່ອເປັນກຳລັງໃຈໃນການເຮັດຄລິບໃໝ່ໆຂອງບ່າວເພັດ. ໄປຮັບຊົມຮັບຟັງນຳກັນເດີພີ່ນ້ອງ. ຄືການ 14 ມື້ 13 ຄືນ. ຄັບ ຄືການເຮັດວຽກຂອງກູ້ໄພເນາະ ກົດຂອງການເຮັດວຽກນີ້ ເຮົາຊິຕ້ອງເປັນ safety first ໂຕຂອງຜູ້ຊ່ວຍເຫຼືອເອງນີ້ ເຮົາຊິຕ້ອງປອດໄພ ຜູ້ປະສົບໄພກໍຊິຕ້ອງປອດໄພ. ທຸກຄົນຢູ່ໜ້າຖ້ຳ ມັນຈະມີພື້ນທີ່ທີ່ເປັນ red zone warm zone ນະຄັບ ແລ້ວກໍຈະມີເປັນ green zone ທຸກຄົນຕ້ອງປອດໄພເບິດຄັບ. ແຕ່ບັນຫາມັນມາເກີດໃນຄືນວັນທີ 6 ຫວາ ອ້າຍອີເຈີ ຊ່ວງວັນທີ 5 ມາຫາວັນທີ 6 ຂອງເດືອນນີ້ ກໍຈະເປັນເຮັດພາລະກິດນະຄັບ. ຖາມເນາະ. ຄັບຜົມ. ຄັບ. ບັນຫາມັນເລີ່ມເກີດ ຄືຕອນແລກຫຼັງຈາກທີ່ເຮົາເສີດເຈີຫ້າຄົນນະຄັບ ກໍຊິມາວ່າເປັນຕິດໆຂັດໆ ບໍ່ໄດ້ຍິນ. ຄັບ ຜົມຟັງຄັບ. ພີ່ໄດ້ຍິນຜົມບໍ່ ພີ່ເຕີໄດ້ຍິນ ອັນນີ້ພີ່ຊື່ຫຍັງນະຄັບ? ຜົມໄດ້ຍິນ ຜົມໄດ້ຍິນຊັດເດີ ພີ່ເກັ່ງໄດ້ຍິນຊັດເລີຍຄັບ. ແລ້ວພີ່ເກັ່ງໄດ້ຍິນ? ຄັບ ຜົມໄດ້ຍິນແຕ່ມັນສຽງຂາດໆຫາຍໆນະພີ່ ແຕ່ວ່າກໍ ອັນສຽງອ້າຍດຶກມັນເປັນຂາດໆຫາຍໆ ອ້າຍດຶກ. ຫຼືເປັນນຳເນັດຜົມບໍ່? ບໍ່ ຜົມໄດ້ຍິນດີຢູ່ແລ້ວລະຂອງພີ່ອະ. ບໍ່? ແຕ່ຂອງພີ່ ພີ່ດຶກ ພີ່ໄດ້ຍິນດີຫວາ? ອີຫຍັງເກາະ? ຂອງພີ່ດຶກໄດ້ຍິນດີບໍ່? ເອົາຫູຟັງຂຶ້ນມາເດີ ຊິໃສ່ລອງເບິ່ງເດີ. ຫຼືໃຫ້ຜົມຖອດຫູຟັງບໍ່? ບໍ່ ມັນຕ້ອງໃສ່ຫູຟັງນຳກັນບໍ່ ຫຼືແນວໃດ? ດຽວຜົມເອົາແຟນລອງໂທເຂົ້າ ຜົມອອກຈາກນີ້ກ່ອນ. ຄັບ. ເອົາມາຄຸຍກັນຖ້າພີ່. ຄັບ. ເຮັດໃດເຮົາ? ໄປຫຼິ້ນໃດ? ນັ່ງຫຼິ້ນ ນັ່ງຫຼິ້ນຄັບ. ເປັນໃດ ພີ່ກໍນັ່ງຫຼິ້ນຄຸຍກັນນີ້ແຫຼະພີ່. ໂອ້ ທີ່ມີປະເດັນ ພໍດີຜົມກໍເລົ່າເຫດການວ່າຕັ້ງແຕ່ມື້ແລກ ເພາະວ່າມັນເປັນຄຳຖາມຂອງຫຼາຍໆຄົນທີ່ວ່າຢາກເຫັນວ່າຜົມ ບາງເທື່ອໄປເຫັນເຂົາກໍຖາມວ່າເປັນຈັ່ງໃດ ເຫດການຫຍັງເລົ່າ ມັນບໍ່ສະດວກເລົ່າເນາະພີ່ ມັນກໍຍາວເນາະ ຫັ້ນນາ. ກໍເລີຍມື້ນີ້ແບບໄຄຂຶ້ນ ໄຄຂຶ້ນແດ່ໜ້ອຍໜຶ່ງເນາະ ເປັນໄຂ້ ໄຄຂຶ້ນແດ່ໜ້ອຍໜຶ່ງ ກໍເລີຍມານັ່ງໄລ່ເວົ້າຫຼິ້ນ ເວົ້າມ່ວນເວົ້າຫົວກັນຈັ່ງຊີ້ແຫຼະ. ນຶກວ່າຄິດຮອດພາລະກິດລ່ອງແຈ້ງ. ກໍຄິດຮອດຢູ່ພີ່. ຊິວ່າຈັ່ງໃດພີ່ ຕອນນີ້ກໍຜົມກໍປະສານງານຢູ່ເດ້. ມັນກະເວົ້າເລື່ອງຄວາມປອດໄພຫັ້ນແຫຼະພີ່ ດຽວ ໄລສາມຄົນສຽງມັນບໍ່ຊັດເຈນ ປົກກະຕິທຸກຄົນຄັບ. ຜົມພໍອ່ານໄດ້ ຜົມກໍຊິອ່ານໄປນຳເດີ. ຄືຕອນນີ້ເນາະ ໃນເລື່ອງຂອງການເຮັດວຽກນີ້ພີ່ ກໍມີການປະສານໜ້າງານເນາະ ກະທັງ ກໍຕ້ອງຍອມຮັບວ່າທາງການນຳປະເທດລາວ ທາງການນຳຂອງແຂວງໄຊສົມບູນແດ່ ເມືອງລ່ອງແຈ້ງແດ່ ຜົມຍອມຮັບວ່າ ເຂົາຄິດເຖິງເລື່ອງຂອງຄວາມປອດໄພຂອງນັກກູ້ໄພເນາະ ບໍ່ວ່າຊິເປັນກູ້ໄພຈາກປະເທດໄທ ຫຼືຈາກປະເທດລາວ ເຂົາເລັງເຫັນເຖິງຄວາມສຳຄັນຂອງຊີວິດທີ່ຜູ້ທີ່ຊິເຂົ້າໄປໜ້າວຽກນະພີ່. ເຮົາກໍມີການສະເໜີໄປ ສະເໜີໄປໃນທີ່ນີ້ຄື ມັນເປັນຄວາມກົດດັນນະພີ່ເນາະ ທີ່ເຫັນພາບຂອງສອງຄອບຄົວທີ່ວ່າຍັງຄອງຖ້າຜົວ ຖ້າສອງຄົນພໍ່ຕາກາວ ພີ່ຕາດຽວຕ້ອງມາ. ພີ່ຕາຄື ອໍ ຫຼັກໆທີ່ເຂົາເຂົ້າມາ ເຂົາຢາກຮູ້ເລື່ອງເຈໜອມ. ອໍ ເຈໜອມ ເຈໜອມ ໄອ້ທີ່ລາວເປັນແຣັບເປີນະຫວາ? ຄັບ. ແລ້ວເຂົາເຂົ້າມາ ເຂົາຢາກເລື່ອງເຈໜອມ. ມັນເປັນເລື່ອງຂອງຄວາມປອດໄພ ແຕ່ຜົມໄມ່ໄດ້ຖິ້ມນະຄັບ. ຕອນນີ້ນະ ໄມ່ວ່າຈະເປັນຜົມ ພີ່ຕ້າ ອາຈານເກັ່ງກາດ ຫຼື ພີ່ປອນ ຈັກກິດເນາະ ພີ່ປອນ ຈັກກິດ ຈະເປັນຜູ້ບັງຄັບບັນຊາຂອງຜົມ ແກກໍໄມ່ໄດ້ຖິ້ມນະຄັບ ກໍຍັງມີການຕິດຕາມນະພີ່ ເຮົາຍັງມີການຕິດຕາມ ທວງຖາມ ກຸ່ມໄລນ໌ ມັນຈະເປັນກຸ່ມໄລນ໌ ກຸ່ມຂອງແຊັດ ເຮົາກໍຍັງຄົງພູດຄຸຍກັນຕໍ່ເນື່ອງວ່າ ຕອນນີ້ເຂົາຕິດຂັດອະໄລບ້າງ ເຂົາມີບັນຫາອະໄລບ້າງ ຄັບ ແລ້ວກໍໄອ້ຕ່າຍກໍມາຢູ່ທີ່ປະເທດໄທ ເຮົາກໍມີການເທຣນນ້ອງເນາະ ໃນເລື່ອງຂອງງານກູ້ໄພ ສ່ວນບຸນເອກັບຄອບຄົວ ກໍເພິ່ງຄຸຍກັນເມື່ອວານ ເມື່ອວານກໍມີການພູດຄຸຍກັນ ຄືນ້ອງກໍຢາກຈະມາ ແຕ່ນ້ອງມີບັນຫາເລື່ອງຂອງຄອບຄົວເນາະ ມີລູກນ້ອຍເພິ່ງຂວບໜຶ່ງ ກຳລັງຫາຢູ່ວ່າຕ້ອງເຮັດຈັ່ງໃດໃຫ້ນ້ອງມາຮຽນມາຫຍັງໄດ້ ມາທັງຄອບຄົວນະ. ແມ່ນພີ່ ຈະບອກນ້ອງໄປຢູ່ວຽງນຳຫວາ? ມາ ມາພີ່ ດຽວລໍຜົມພ້ອມພີ່ ເອົາມາເນາະ. ບຸນເອນີ້ ໂອເຄຄັບ ຍອມຮັບເລີຍນະ ບຸນເອນີ້ບໍ່ຢາກໃຫ້ມາເນາະ ມາເຝົ້າມາຫຍັງຕະຫຼອດເນາະ ມື້ມາ ມາກອດມາເຝົ້າ ຕື່ນມາກໍມາເຝົ້າຢູ່ຂ້າງໜ້າເນາະ ຍອມຮັບນ້ອງມັນເນາະ ອັນນີ້ເນາະ ກະຖືວ່ານ້ອງມັນກະຊ່ອຍພາລະກິດເນາະ ພາລະກິດຕັ້ງແຕ່ມື້ແລກນະພີ່ເນາະ. ຄັບ ດຽວຜົມຢາກຕອບໄອ້ພີ່ອະໄລນະ ພີ່ເມື່ອກີ້ນີ້ ພີ່ດຶກຫວາ ເພິ່ນຊື່ດຶກຫວາ? ພີ່ດຶກ ພີ່ດຶກ. ພີ່ດຶກ ເພິ່ນຖາມເນາະວ່າ ເໝືອນກັບວ່າບັນຫາອຸປະສັກນີ້ມັນເກີດຂຶ້ນເພາະຫຍັງ ແລະ ເປັນໃນຊ່ວງເວລາທຳການຂອງເຮົານີ້ ເຮົາເລີ່ມ ເຮົາເລີ່ມທໍ້ ເໝືອນເລີ່ມຊິອ່ອນແຮງອ່ອນລ້າເນາະ. ມັນກະຊ່ວງຂອງຄືນວັນທີ 10 ຕັ້ງແຕ່ວັນທີ 10 ມາ ເຮົາເຈີແຜນຂອງເລີ່ມການປະຕິບັດພາລະກິດນີ້ ຜົມຮັບແຈ້ງ 23 24 ຜົມໄປຮອດລ່ອງແຈ້ງເນາະ. ພີ່ອິນເຕີເປັນຄົນຈັດການເລື່ອງຂອງການລຳລຽງເຄື່ອງຂອງກູ້ໄພໄທທັງເບິດໄປຮອດໜ້າວຽກໃຫ້ ເຂົາເອີ້ນລົງສະໜາມຫວາ ພາສາທາງໜ້າ ລົງສະໜາມ. ວັນທີ 24 ເຮົາເລີ່ມຄົ້ນຫາເນາະ ຄືໄປຮອດປຸບນະ ທີ່ຈິງນະກໍຈະຕ້ອງເອົາຂໍ້ມູນ ຊິຕ້ອງພັກຮ່າງກາຍກ່ອນ ເພາະມີການເດີນທາງ ຕວດຮ່າງກາຍ ເຮັດຕາມກົດຂອງການເຮັດວຽກເນາະ. ແຕ່ດ້ວຍຄວາມທີ່ຊຸມຜົມມັນລ່ຳພີ່ ມັນບ້າ ເຮົາໄປຮອດປຸບ ກະມີແຄ່ວາງກະເປົາວາງຂອງລົງ ເຮົາກະໃສ່ໝວກກັນນັອກ ຖືໄຟສາຍ ເຮົາເຂົ້າຖ້ຳແຕ່ມື້ແລກເລີຍ ເຂົ້າໄປເອົາຂໍ້ມູນ. ແມ່ນ ໂດຍ ເຮົາເຂົ້າຖ້ຳໄປແຕ່ມື້ແລກເລີຍ ກະຕາມຂໍ້ມູນທີ່ເຮົາໄດ້ມາຫັ້ນ ເຮົາຕັ້ງໃຈວ່າເຮົາຊິໄປແຄ່ໂຖງທີ 5 ເນາະ ຄືມັນເຂົ້າໄປຮອດໂຖງ 4 ແຕ່ຈາກໂຖງ 4 ໄປໂຖງ 5 ມັນ 25 ໄປຫາ 27 ເມດ ຈາກຜົນສະແກນເນາະ ເຮົາກໍຕັ້ງໃຈວ່າໄປແລ້ວເຮົາຊິພໍ້ຄົນທັງເຈັດຄົນຢູ່ໃນໂຖງທີ 5 ເພາະວ່າມັນກໍໄປຍາກພໍສົມຄວນເນາະ ພີ່ອິນເຕີ ຈາກທີ່ພີ່ເຫັນບັນຫາອຸປະສັກທີ່ທີມຜົມເຈີນະ. ບໍ່ ແມ່ນ ບອກເລີຍພີ່ ຜົມເຂົ້າໄປດີແລ້ວ ບໍ່ແມ່ນເປັນແປດຄົນກັບຜົມທີ່ວ່າຕິດນະ ຕອນມຸດເຂົ້າໄປຫັ້ນນະ. ແມ່ນ ແຕ່ພໍເຮົາໄປເຈີປຸບ ຄຳແລກທີ່ຄູເບັນເພິ່ນຖາມຄົນທາງໃນເນາະ ກະເປັນຍັງໄງ ຢູ່ກັນກີ່ຄົນ ກະຄືຢູ່ຈັກຄົນ ທາງນັ້ນກະຕອບກັບມາວ່າຢູ່ຫ້າຄົນ ແຕ່ຄູເບັນລາວກະເຮັດວຽກເນາະ ລາວກະລືມຂໍ້ມູນແຫຼະ ລາວກະເລີຍຖາມ ອີກຄົນໜຶ່ງໄປໃສ ອີກຄົນໜຶ່ງໄປໃນ ອັນ ກະມີຄຳເວົ້າໃນສື່ເນາະ ທີ່ບອກວ່າອີກຄົນໜຶ່ງນອນ ຊຸມຫ້າຄົນນະກະບໍ່ຮູ້ວ່າມີອີກສອງຄົນ ກະຄືເຮົາເຂົ້າໃຈວ່າເຈັດຄົນນີ້ຄືໄປນຳກັນ ເປັນທີມດຽວກັນ. ອໍ ຈິງແລ້ວເຂົາໄປຄົນລະທີມ. ແມ່ນ ຄົນລະເທື່ອ ເຂົາໄປຄົນລະເທື່ອ. ອໍ ກະນີ້ແຫຼະ ເພາະວ່າເບິ່ງຂ່າວຕອນແລກກະບອກວ່າມີຕິດເຈັດຄົນ ແຕ່ອອກມາແລ້ວຫ້າຄົນ ຍັງອີກຄົນບໍ່ພໍ້ ກະເລີຍຄິດວ່າ ເອົ້າ ເຂົາເຂົ້າໄປນຳກັນ ແລ້ວເຂົາແຍກກັນບໍ ຫຼືຈັ່ງໃດ ທີ່ເຂົາແຍກໄປແຕ່ທີແລກແລ້ວ. ມັນແປກບໍ່ຄັບພີ່? ຜົມຊິເວົ້າປັນຟັງເນາະ ທາງນີ້ມັນເປັນທາງວັນເວ ມັນເປັນອຸໂມງຄານເຂົ້າທາງດຽວຄັບ ຄືຖ້າສົມມຸດອີກສອງຄົນຊິໄປໂຖງທີ 6 ນີ້ ຈັ່ງໃດມັນກໍຕ້ອງຜ່ານໂຖງທີ 5 ແລ້ວເປັນໄປບໍ່ໄດ້ວ່າອີກຫ້າຄົນນັ່ງຢູ່ໃນໂຖງທີ 5 ນະ ມັນຊິແນມບໍ່ເຫັນກັນ ມັນແປກບໍ່ຄັບ? ມັນເໝືອນມີຫຍັງທີ່ບັງໄວ້ເນາະ. ອັນນີ້ຜົມກໍບໍ່ຮູ້ເນາະ ແຕ່ເຂົາບອກວ່າ ຜົມຢູ່ໃນນີ້ມາສາມມື້ແລ້ວ ເຂົາວ່າເນາະ ພີ່ເຈີ ເຂົາວ່າເຂົາຢູ່ຕັ້ງແຕ່ຄືນວັນທີ 19 ເອີຍ ວັນທີເທົ່າໃດວະ ທີ່ສຳພາດ ກ່ອນນັ້ນ ແມ່ນ ເຂົາບອກເຂົາຢູ່ຄືນວັນທີ 19 ເຮົາໄປຫາຄືນວັນທີ 24 ກະມັນຈະເປັນຕິດໄດ້ສາມຄືນກັບສີ່ຄືນ ກໍເລີຍຖາມວ່າ ເອົ້າ ແລ້ວເຫັນອີກສອງຄົນຫວາ? ເຂົາກໍບອກວ່າເຂົາບໍ່ເຫັນ ບໍ່ຮູ້ຈັກ ເຮົາກໍເລີຍເອົາ ເຮົາຂຽນຊື່ໃສ່ເຈີຍເນາະ ເຂົາເອີ້ນກະດາດເນາະ ຂຽນຊື່ໄປ ມັນຊິມີຊື່ ເຊັກຊື່ ມີທ້າວຄຳ ທ້າວອິງ ທ້າວອີ້ ທ້າວມືດ ແລ້ວກະຊິມີທ້າວເບ ທ້າວບຸນລັບ ເຂົາລະວ່າ ໂອ້ ອີກສອງຄົນນີ້ຢູ່ຄົນລະໝູ່ບ້ານ ແຕ່ວ່າເຄີຍໄດ້ຍິນຊື່ຢູ່ ແຕ່ວ່າບໍ່ເຫັນກັນ ບໍ່ເຄີຍເຫັນ ບໍ່ໄດ້ເຫັນກັນຢູ່ໃນນີ້. ເຮົາກໍເລີຍກັບອອກມາເຮັດຂໍ້ມູນວ່າ ຄືເຮົາເຈີຄືນທີ່ວັນ ເຮົາທຳ 24 ເຮົາເຈີ 25 26 ເນາະ ເຮົາເຈີ 26 27 ເຮົາເອົາທ້າວມືດອອກເນາະ ອ້າຍອິນເຕີ ແລ້ວ 28 ອີກສີ່ຄົນອອກມາເນາະ ຖ້າຈຳບໍ່ຜິດເດ້ ມັນຊິໄລ່ລຽງກັນແບບນີ້. ແມ່ນລະ. ແມ່ນ ເຮົາເຈີຫ້າຄົນຫັ້ນກ່ອນ ແຕ່ວ່າຮ່າງກາຍເຂົາເຈົ້າອ່ອນແຮງ ບາງຄົນຫາບໍ່ມີແຮງຍົກຂາ ອັນ ຢຽດແຂນອອກຕົງບໍ່ໄດ້. ກົ້ນບວມກໍມີ ມືເປື່ອຍກໍມີ ນ້ຳກັດເທົ້າກໍມີ. ເຂົາບອກວ່າເຂົາເຈົ້ານັ່ງ ເຂົາເຈົ້ານັ່ງຊີ້ເດ້. ແມ່ນຄັບ. ກົ້ນເປື່ອຍ ມືເປື່ອຍກໍມີ. ມີໝໍໃໝ່ເນາະຄັບ ອາຈານໃໝ່ ສ່ວນຂອງທາງຄູເບັນນະ ກໍຈະມີໝໍຈິວທີ່ເປັນໝໍສະເພາະທາງ ຢ່າງຜົມກໍຈະມີພີ່ຕ້າ ເພິ່ນກໍຕ້ອງໃຫ້ຄວາມດີຄວາມຊອບເພິ່ນນຳ ເພິ່ນໄປຢູ່ໜ້າວຽກລົງສະໜາມນຳຜົມເນາະ ເປັນໝໍປະຈຳທີມຜົມ ແມ່ນລະ ເປັນຄົນທີ່ດູແລຜົມ ແກກໍຈະມີແຜນທຣີດເມັນ ຕອນແລກເຮົາວ່າຊິບໍ່ໄດ້ເອົາອອກມາພາຍໃນມື້ຖັດມາເດ້ຄັບ ເຮົາກະວ່າເຮົາຊິປິ່ນປົວເຂົາເຈົ້າໃນຖ້ຳນີ້ 7 ມື້ກ່ອນ ຜົມນີ້ກໍຊິຕ້ອງເຂົ້າໄປເພື່ອໃຫ້ສານນ້ຳ ໄປໃຫ້ຢາເຂົາ ໄປໃຫ້ວິຕາມິນ B ຄອມເພັກ ໄປໃຫ້ເຂົາກິນອາຫານ ເພາະວ່າເຮົາບໍ່ສາມາດໃຫ້ເຂົາກິນເຂົ້າໜຽວໝູປີ້ງ ເຂົ້າໜຽວປີ້ງຊີ້ນ ຄືເຮົາຢູ່ໜ້າຖ້ຳໄດ້ເດ້ຄັບ. ແມ່ນ. ເຮົາຕ້ອງໃຫ້ເຂົາເລີ່ມຈາກການກິນນ້ຳເປົ່າກ່ອນ ປະສົມນ້ຳເກືອໜ້ອຍໜຶ່ງໃຫ້ເຂົາຊິມ ແລ້ວກໍມື້ພັກຟື້ນ ເພາະວ່າມັນຊິມີເລື່ອງຂອງກະເພາະອາຫານປັບໂຕບໍ່ທັນ ບາງຄົນກິນເຂົ້າໄປນ້ຳຕານມັນສູງ ມັນກໍອາດຊິເຮັດໃຫ້ເຂົາຊັອກທັນທີ. ຖືກຕ້ອງ. ມີສະພາວະຫົວໃຈຢຸດເຕັ້ນທັນທີ. ຕາມການປະເມີນເນາະຄັບ ເຮົາຊິຕ້ອງໃຫ້ເຂົາກິນຈາກອາຫານອ່ອນ ເລີ່ມຈາກນ້ຳ ຄືນແລກນີ້ເຮົາໃຫ້ເຂົາກິນນ້ຳເປົ່າກ່ອນ ທັງໆທີ່ໃນຖ້ຳມັນກໍມີນ້ຳຄັບ ແຕ່ວ່າມັນບໍ່ແມ່ນນ້ຳສະອາດເນາະ ມັນບໍ່ແມ່ນນ້ຳ ນ້ຳທົ່ວໄປ ໃຫ້ກິນນ້ຳ ແຜ່ຮ່າງກາຍໄປຕື່ມ. ໃຫ້ກິນນ້ຳ ແລ້ວເຮົາກໍປະສົມນ້ຳເກືອປຸບ ແລ້ວກໍຈະມີການຈ່າຍຢາເນາະ ຢາອັນນີ້ຜົມຂໍບໍ່ເວົ້າເຖິງເລື່ອງຂອງລາຍລະອຽດ ເພາະວ່າມັນຢູ່ໃນແຜນຂອງການກູ້ຊີບ. ຄັບ. ມື້ຕໍ່ມາປຸບ ທາງຄອບຄົວຂອງຜູ້ທີ່ຕິດຖ້ຳທັງຫ້ານີ້ ຜູ້ທີ່ທັງເຈັດຄົນຄັບ ເຂົາກໍຊິມີການມາຕົ້ມເຂົ້າ ເຂົາເອີ້ນນ້ຳເຊົາເຂົ້າຫວາ ອ້າຍອິນເຕີ ຢູ່ຫັ້ນ. ນ້ຳຕົ້ມເຂົ້າ ນ້ຳເຊົາເຂົ້າຫັ້ນແຫຼະ. ຕົ້ມໃຫ້ ກະຝາກເຮົາກະກອກໃສ່ຂວດໃຫ້ ແລ້ວກະຊິມີການຫໍ່ໃສ່ຖົງ ແວັກຄ້ຳ ເອົາອາກາດອອກ ເພາະວ່າບໍ່ໃຫ້ມັນລອຍນ້ຳເນາະ ເວລາເຮົາຕ້ອງມຸດເຂົ້າໄປໃນນ້ຳນະ. ເອົາເຂົ້າໄປ ແລ້ວເຮົາກໍຊິມີເອເນີຈີເຈວທີ່ຜົມໄດ້ຮັບຈາກຂອງ ມີອີ່ຫຍັງນະ KSD ກຸ່ມຂອງລາວ ແລ້ວກະຜົມບໍ່ໝັ້ນໃຈ ຜົມຈຳຊື່ບໍ່ແມ່ນເນາະ ແຕ່ວ່າກໍເປັນພີ່ນ້ອງທາງລາວ ຫ້າງຮ້ານຫຼາຍໆທ່ານ ເຂົາເຈົ້າສະໜັບສະໜູນຜົມມາ ແລ້ວກໍມີພີ່ອິນເຕີນີ້ແຫຼະ ຊ່ອຍປະສານເລື່ອງການລຳລຽງຈາກວຽງຈັນແດ່ ຈາກຫຼັກ 20 ແດ່ຫວາອ້າຍ ໄອ້ທີ່ວ່າພີ່ສາວພີ່ອິນເຕີໄປແວ່ຊື້ໃຫ້ນະ. ເອີ ຢູ່ອັນນັ້ນ ອັນມາແວ່ຫຼັກ 21 ເອົາໄປແວ່ສົ່ງຢູ່ຫຼັກ 21. ກໍຊິເປັນເລື່ອງຂອງເອເນີຈີເຈວ ເອົາເຂົ້າມາສົ່ງໃຫ້ເຂົາກິນກ່ອນ ໃຫ້ກິນຈາກຊອງໜຶ່ງ ເຮົາຊິໃຫ້ເຂົາກິນແຄ່ 1/4 ຊອງ ເພື່ອໃຫ້ເຂົາເຈົ້າໄດ້ນ້ຳຕານເຂົ້າໄປໃນເລືອດເຂົາ. ພໍມື້ຕໍ່ມາປຸບ ກະຊ່ວງທ່ຽງເຮົາເຂົ້າໄປອີກ ແລ້ວເຮົາກໍປະເມີນເຂົາ ລຸກຂຶ້ນ ຢຽດແຂນໄດ້ຫວາ ຢຽດຂາໄດ້ຫວາ ມີອາການຫຍັງແດ່. ກໍຄືຊິປະເມີນຄວາມພ້ອມ ເພື່ອທີ່ຊິຕຽມການສອນເລື່ອງຂອງການດຳນ້ຳອອກມານັ້ນແຫຼະ. ແຕ່ບັດທີນີ້ນະ ທ້າວມືດຫາ ລາວມີອາການໄອລວມນຳ ລາວໄອ ແລ້ວຫຼັງລາວເປັນຝີ ຫຼັງລາວມີເປັນຕຸ່ມໜອງຫັ້ນນະຄັບ ເປັນຕຸ່ມຂະໜາດໃຫຍ່ ແລ້ວຮ່າງກາຍລາວຫາກຳລັງອ່ອນແຮງລົງ. ໂອ້ ສະບາຍດີຄູປຸ້ມເດີ ຄູປຸ້ມເຂົ້າມາເບິ່ງນຳ. ສະຫວັດດີຄັບ ຄູປຸ້ມ ຄູປຸ້ມໃສ ຄູປຸ້ມຜົມຫວາ? ເອີ ຄູປຸ້ມພະເຍົາແຫຼະ. ອໍ ຄັບ ເຮົາກໍເລີຍເລີ່ມ ມັນຕ້ອງເລັ່ງລະ ເຮົາບໍ່ສາມາດທີ່ຊິທຣີດເມັນເຂົາພາຍໃນຖ້ຳນັ້ນໄດ້ຮອດ 7 ມື້ ຕາມໂປຣໂຕຄໍທີ່ອາຈານໝໍຫຼາຍໆຄົນເຂົາເຈົ້າວາງແຜນໄວ້ເນາະ. ທີນີ້ກໍເລີຍຖາມເລື່ອງຂອງຄວາມພ້ອມວ່າ ມີໃຜແດ່ພ້ອມ ມີໃຜທີ່ຊິສາມາດລຽນ ຄູເວັນກັບມິໂກະ ເຂົາກໍສອນໃຫ້ ສອນໃຊ້ອຸປະກອນສະເພາະທາງເນາະ ອຸປະກອນຂອງຊ່ຽວຊານຝັ່ງໄທ ເປັນຊຸດດຳນ້ຳ. ທ້າວມືດກໍເລີຍວ່າ ທ້າວມືດນີ້ຊິຂໍລອງອອກກ່ອນ ກັບເຮົາປະເມີນແລ້ວ ທ້າວມືດແຂງແຮງ ຈະມີພາວະທີ່ອາດຊິຕິດເຊື້ອຮ່ວມເນາະ ເພາະໝໍມີແຜ ເພິ່ນມີແຜ ເລັບກັບນິ້ວມືນີ້ຫຼຸດອອກລະ ນິ້ວມືນິ້ວຕີນນີ້ເລີ່ມເປື່ອຍລະ ເລັບ ເຂົາເຈົ້າແຊ່ນ້ຳນຳຫັ້ນນະຄັບ. ປັບ ກໍເລີຍລອງ ກໍເປັນການທາຍສະກູບາເນາະ ເປັນການທົດສອບ ກໍພາອອກມາ. ທ້າວມືດພັດ ດ້ວຍຄວາມທີ່ເຂົາອາດຊິບໍ່ຢາກຢູ່ໃນນັ້ນແລ້ວຄັບ ເຂົາຢູ່ໃນນັ້ນມາ ມັນຄືນທີຫົກຫວາ ຄືນທີເຈັດ ອາທິດລະ ຖ້າຜົມຈຳບໍ່ຜິດນີ້ ມື້ເອົາອອກເປັນມື້ວັນທີ 27 ແລ້ວກໍພາລະກິດເຮົາມັນຊິເປັນ 7-6-5 ເນາະ ເຈັດຄົນ ຫົກຄືນກັບ 5 ວັນນະພີ່ເນາະ. ແມ່ນໆໆ ເຈັດຄົນ ຫົກຄືນ 5 ວັນ ມັນລົງທ້າຍເລກ 7 ເຮົາກໍເລີຍເລີ່ມເອົາທ້າວມືດນີ້ອອກມາກ່ອນ ກໍຊິມີທີມກູ້ໄພທີ່ເປັນທີມກູ້ຊີບຢູ່ທີ່ໂຖງ 4 ແລ້ວກໍຈະມີທີມຄູປຸ້ມທີ່ເປັນທີມລົບ ເຣສຄິວ ທີ່ຕຽມແຜນອີເມີເຈັນຊີມູຟ ເຮົາຊິໃຊ້ລະບົບການຊັກລອກອອກຈາກຖ້ຳ ກໍຕຽມຢູ່ຕັ້ງແຕ່ໂຖງ 4 ໂຖງ 3 ໂຖງ 2 ໂຖງ 1 ປະຈຳຈຸດນະ ຈຸດລະສອງຄົນ ກໍມີການກະຈາຍອັນອອກຊີເຈນໄວ້ແຕ່ລະຈຸດ ເພື່ອທີ່ຊິປະເມີນເນາະ ຖ້າມຸດອອກຈາກນ້ຳມາໄດ້ ເຮົາຊິວັດສັນຍານຊີບ ຕວດຮ່າງກາຍເຂົາ ເບິ່ງລ້ຽວແຮງເຂົາ ແລ້ວວ່າເຂົາຊິສາມາດອອກໄດ້ຫວາ. ນີ້ຄັບ ພີ່ອາເລັກມາແລ້ວ ເຈີຫ້າຄົນວັນທີ 27 ແລ້ວວັນທີ 29 ນີ້ ສີ່ຄົນອອກມາເນາະ ເອີຍ ມືດອອກມາ ມືດອອກມາ. ພໍເຮົາປະເມີນເລື່ອງຂອງສະຖານະການຄວາມປອດໄພເນາະຄັບ ທ້າວມືດນີ້ ໂອເຄ ສັນຍານຊີບຕອບສະໜອງ ຄວາມດັນລາວກະພໍໄດ້ ກໍເລີຍເອົາອອກມາໂຖງທີ 4 ປຸບ ທີມພີ່ປອນກັບອາຈານເກັ່ງກາດ ທີ່ສະແຕນບາຍກ່ອນຢູ່ແລ້ວ ອາຈານເກັ່ງກາດນະ ປ່ຽນບົດບາດຈາກຂອງນັກປະດານ້ຳ ຫຼື ທີມຄົ້ນຫາເນາະ ກໍຈະມາເປັນກູ້ຊີບ ຊາບປຸບວ່າປອດໄພ ກໍເລີຍເລີ່ມແຜນຂອງການລຳລຽງອອກຈາກໂຖງທີ 4 ຄັບ ໄລຍະທາງ 323 ເມດ ເປັນການຄານອອກມາ ຄານອອກມາແລ້ວກໍຈະມີກູ້ໄພໄທນີ້ປະກົບຫົວທ້າຍ ອາຈານເກັ່ງກາດນີ້ຊິຢູ່ຫົວ ຄົນຕໍ່ໄປຄັບ ຜົມຊິໄປ ກະສອນກັນຢູ່ ກະໃຫ້ທ້າວຄຳນີ້ ເອະ ລາວຊື່ທ້າວຄຳຫວາເນາະ ຄຳຫຼ້າ ທ້າວຄຳຫຼ້າ ລາວກະຊິມີອາຍຸແດ່ເນາະ ລາວເຖົ້າກວ່າໝູ່ເນາະ ຢູ່ຫາ ແກກໍລອງຄາບເມົາ ແລ້ວກະມຸດ ມິໂກະກະຢູ່ຫົວ ຄູເບັນຢູ່ທ້າຍ ແຕ່ວ່າອາດຊິເປັນເພາະວ່າອາກາດມັນໜາວ ນ້ຳມັນເຢັນ ແລ້ວກະດ້ວຍຄວາມແພນິກກັບລາວນີ້ ບໍ່ເຄີຍມີປະສົບການຂອງເລື່ອງການມຸດນ້ຳ ເພິ່ນກໍເລີຍໜ້າຊິບໍ່ພ້ອມ ກໍຄືດີ້ນຢູ່ໃຕ້ນ້ຳຫັ້ນແຫຼະຄັບ ຄູເບັນກໍເລີຍດັນລາວກັບຂຶ້ນມາຜິວນ້ຳ ແລ້ວກໍບອກວ່າ ດຽວໃຫ້ລາວພັກກ່ອນ ກໍຄີບວອມ ຄູເບັນລາວກໍເປັນຄົນຫັດຖະການທຸກຢ່າງເນາະ ເປັນຄົນເບິ່ງແຍງ ປີ້ນຢູ່ໃນ ປີ້ນປົວຢູ່ໃນຫັ້ນລະ ກະຫົ່ມຜ້າເຮັດໂຕໃຫ້ລາວແຫ້ງ ແລ້ວກະອອກມາວາງແຜນກັນໃໝ່ ວ່າເຮົາເຮັດຈັ່ງ ໂອ້ຍ ຊິເອົາລົດໃຜມາຊິງນັ້ນ ລູກຄ້າ ລູກຄ້າ ຈິງເຫລອ? ຄັບ ກໍເລີຍວາງແຜນກັນວ່າເຮົາຊິເຮັດຈັ່ງໃດ ເຮົາຊິເອົາຄົນທີຫ້າອອກມາພາຍໃນຄືນນີ້ເລີຍຫວາ ຫຼືວ່າຊິໃຫ້ເຂົາຕຽມຄວາມພ້ອມກ່ອນ. ຄືນມື້ນັ້ນເຮົາກໍເລີຍປິດພາລະກິດ ໜ້າຈະຊ່ວງເວລາປະມານ 3 ໄປຫາ 5 ທຸ່ມ ບໍ່ ແມ່ນຄັບ ເພາະວ່າບໍ່ໄຫວແລ້ວ ແຕ່ວ່າເຮົາກໍເອົາສະບຽງເນາະ ເອົາກັບເຂົ້າ ເອົານ້ຳ ເອົາຫຍັງໄປໃຫ້ເຂົາ ແລ້ວກໍກັບມາເປັນເລື່ອງຂອງການທຣີດເມັນ ກິນຢາເບິ່ງແຍງເຈົ້າຂອງເດີ ແລ້ວດຽວມື້ອື່ນເຊົ້າເຮົາຊິມາເລີ່ມເຮັດການພາລຳລຽງອອກເນາະຄັບ. ສະຫວັດດີຄັບ ມາແລ້ວຄັບ ຄູເບັນ ນໍລະເສດ ປາລະສິງ ແມ່ນຄັບ ມັນເປັນເລື່ອງຂອງກົດຄວາມປອດໄພທີ່ຄູເບັນນີ້ເພິ່ນມີສະຕິໃນການປະຕິບັດງານ ມີປະສົບການ ມີເລື່ອງຂອງການປະເມີນຄວາມສ່ຽງ ປະເມີນຄວາມພ້ອມ ແມ່ນຄັບ. ຄືມື້ນັ້ນເຮົາກໍເລີຍປິດພາລະກິດໂດຍການນຳເອົາທ້າວມືດອອກມາ ແລ້ວກະເຮົາຊິມາເຮັດແຜນ emergency move ວ່າເຮົາເຮັດເວລາທັງເບິດຈັກນາທີ ພໍຜູ້ປ່ວຍຮອດປາກຖ້ຳ ເຮົາເອີ້ນຜູ້ປ່ວຍເນາະຄັບ ຜູ້ປະສົບໄພນີ້ ເຮົາຊິເອີ້ນເປັນຜູ້ປ່ວຍ ເພາະວ່າເຂົາເຈົ້າ ເຂົາອິດໂລຍ ເຂົາອ່ອນແຮງ ລົດແລ່ນດັງຢັນ ກທມ. ດຽວຜົມຕ້ອງປ່ຽນທີ່ໄລວ່ະ ໄວລຸ້ນມັນຕັ້ງກຸ່ມກັນຄັບ ຕັບໂດດແລ້ວເດ. ທີນີ້ຄູເບັນເຂົາກໍເລີຍປະເມີນແລ້ວວ່າ ສະບາຍດີຄູເບັນ ສະບາຍດີອາຈານເກັ່ງເດີ. ກໍເລີຍຍຸຕິພາລະກິດພາຍໃນຄືນນັ້ນເນາະ. ທ້າວມືດອອກມານະ ກໍໃຊ້ເວລາໃນການລຳລຽງອອກມານະ ປະມານ 30 ນາທີຄັບ ຈາກໂຖງດ້ານໃນເນາະ ອອກມາເຖິງປາກຖ້ຳ. ທີນີ້ພໍວັນຖັດມາກໍເລີ່ມທຳການນີ້ແຫຼະຄັບ ເຂົ້າໄປຕວດສອບ ໄປປະເມີນຄວາມພ້ອມເໝືອນເດີມ. ຄູ່ຕໍ່ໄປເນາະ. ຄັບ ຄົນຕໍ່ໄປເຮົາຈະຕ້ອງເລີ່ມແຜນລຳລຽງແລ້ວ ເພາະວ່າເຮົາຍັງຕິດຄ້າງໜ້າວຽກຢູ່ອີກສອງລາຍເນາະຄັບ ເພາະວ່າສອງລາຍເຮົາຍັງບໍ່ພໍ. ຄູເບັນແກກໍເລີຍເລີ່ມ ແກກໍມີຄວາມກັງວົນວ່າ ຈາກທີ່ວ່າຊິເອົາ ຊິເຈີປຸບ ແລ້ວກໍເລີ່ມລຳລຽງອອກມານີ້ ມັນກາຍເປັນວ່າເຮົາຍັງຫາບໍ່ຄົບນະ. ແມ່ນ ເພາະວ່າສອງຄົນນັ້ນເຂົາແຍກ ແມ່ນ ເຮົາຍັງຫາບໍ່ຄົບ ເຮົາກໍເລີຍ ແມ່ນ ເຂົາແຍກໄປ ສັນຍານຂາດເດ້ພີ່ເກັ່ງ. ສັນຍານ ສັນຍານພີ່ເກັ່ງຂາດ. ຫາຄົນນີ້ອອກໃຫ້ເສັດ. ເນາະ ອ້າຍເຕີ. ແມ່ນໆໆ ແມ່ນ ລາວບອກອັນອີກສາມຄົນທາງໃນເລີຍວ່າ ສູຊິອອກບໍ່ ນ້ຳມັນລົດແລ້ວມື້ນີ້ ຄັນສູຊິອອກແລ້ວໃຫ້ສູຟ້າວຕາມກູມາ ໃຜຊິຢູ່ກໍຢູ່ ໃຜຊິອອກກໍອອກ ວ່າຊັ້ນລາວວ່າ. ລາວປຸກໃຈທີມ ອັນປຸກໃຈຄົນທາງໃນຫັ້ນນະ ຄົນທີ່ເຫຼືອກໍຍ່າງຕາມຮອຍອັນເຊືອກຫັ້ນລະຄັບ ນຳອອກມາທີ່ໂຖງ 4 ມາຮອດໂຖງ 4 ປຸບ ເຂົາເຈົ້າໄປຈີກ Energy Gel ເນາະ ມັນຊິມີ Energy Gel ມີອັນສະບຽງທີ່ພວກຜົມໄວ້ ກໍຊິມີກັບເຂົ້າ ມີປາກະປ໋ອງ ມີກາແຟ ມີໂກໂກ້ ກິນມາເຕັມລະບົບເລີຍຄັບ. ທຸກຄົນຫິວເນາະ ເຂົາບໍ່ໄດ້ພໍຫຍັງ ເຂົາເຈົ້າກໍກິນມາເຕັມທີ່ເລີຍ ແລ້ວເຂົາກໍຄານອອກມາ ແມ່ນ ອອກມາຮອດປາກຖ້ຳ ເຂົາກໍເຫັນຄົນຫຼາຍ ເຫັນທີມງານກູ້ໄພນີ້ແຫຼະ ເຂົາເຈົ້າກໍເລີ່ມຮ້ອງໂຮ ເລີ່ມໄຫ້ແຫຼະ. ເຮົາກໍປະເມີນແລ້ວ ສັນຍານຊີບເນາະ ຕາມແບບແຜນເນາະຄັບ ກໍຕ້ອງມີການໃຫ້ດົມອອກຊີເຈນ ເຈາະຕວດນ້ຳຕານໃນເລືອດ ນ້ຳຕານແຕ່ລະຄົນກໍພຸ່ງໄປ 200 ປາຍ ໄປ 300 ພຸ້ນ. ກໍເລີຍຖາມວ່າ ຊຸເຈົ້າໄປກິນຫຍັງມາ ຢູ່ໃນຖ້ຳມັນບໍ່ມີຫຍັງກິນນະ. ເຂົາວ່າເຂົາອອກມາຮອດອັນໂຖງ 4 ມາເຫັນເຄື່ອງກູ້ໄພ ເຂົາເຈົ້າກໍຈີກໃສ່ເຕັມລະບົບເລີຍ ກິນກັນເຕັມທີ່ເລີຍວ່າຊັ້ນ. ແມ່ນຄັບ. ອໍ ໂຣບິນເຈີອະໄລ. ທີນີ້ພໍສີ່ຄົນອອກມາເນາະຄັບ ພວກຜົມຫາກະບໍ່ໄດ້ສົນໃຈເຂົາເດ້. ຫຼັງຈາກປະເມີນເສັດປຸບ ຜົມກໍມອບໝາຍໃຫ້ທາງທະຫານເນາະ ທາງການນຳລາວ ໃຫ້ລຳລຽງລົງມາ ແລ້ວກໍມາຫາກູ້ໄພທີ່ສະແຕນບາຍຢູ່ທາງລຸ່ມເນາະພີ່ ເພື່ອທີ່ນຳສົ່ງໄປໂຮງໝໍ. ແຕ່ວ່າເບື້ອງຕົ້ນເຂົາເຈົ້າກໍຜ່ານວິກິດແລ້ວລະ ບໍ່ມີຫຍັງໜ້າເປັນຫ່ວງ ເພາະເຮົາປະເມີນອັນສັນຍານຊີບເຂົາເຈົ້າຕະຫຼອດເວລາ. ບັດທີນີ້ນີ້ລະຄັບ ຈຸດໄຄລແມັກມັນມາຢູ່ຫຼັງຈາກທີ່ຫ້າຄົນນີ້ອອກມາ ເຮົາຊິເລີ່ມທຳການຄົ້ນຫາອີກສອງຄົນ. ກະເລີ່ມເອົາຂໍ້ມູນເນາະ ຂໍ້ມູນທາງມັນກະໄປຍາກແຫຼະ ເລີ່ມຊັບຊ້ອນ ເລີ່ມອັນນັ້ນແຫຼະ ແລ້ວກະມີຂໍ້ມູນຈາກອັນຄົນໃນພື້ນທີ່ເຂົາບອກວ່າ ມັນເປັນສະຖານທີ່ອັບອາກາດ ຢູ່ທາງໃນຫັ້ນ ຈຸດໄຟແຊັກກໍບໍ່ໄດ້ ໄຕ້ຕະກຽງກໍບໍ່ໄດ້ ວ່າມັນບໍ່ມີອາກາດເລີຍ ແລ້ວກະນ້ຳທັງເບິດຫັ້ນມັນໄຫຼເຂົ້າໄປລວມຢູ່ທີ່ໂຖງ 6 ກັບໂຖງ 7. ເໝືອນກັບວ່າທາງຖືກປິດ. ແມ່ນ ໂດຍຄັບ ທາງຖືກປິດ ເຂົາບອກ ເຂົາເຂົ້າຍາມແລງນີ້ກະຍັງໄປຍາກ. ຄືນໄອ້ມື້ນັ້ນລະ ທີມຊິເຂົ້າໄປຕິດທາງໃນ ຝົນຕົກ ນ້ຳຖ້ວມເຂົ້າໄປໃນຖ້ຳ. ນ້ຳຖ້ວມເຂົ້າໄປແບບຝົນຕົກບໍ່ດົນນະ ຜົມເບິ່ງພະຍາກອນອາກາດກ່ອນຜົມຊິເຮັດໜ້າວຽກເນາະ ກະທີມຫຼັງບ້ານຜົມຕວດສອບຝົນວ່າບໍ່ມີ ມື້ນີ້ປອດໄພແນ່ນອນ ຢ່າງໜ້ອຍ 3 ຊົ່ວໂມງ. ເຂົ້າໄປໄດ້ບໍ່ພໍ 40 ນາທີ ພີ່ລ້ຽງແລ່ນອອກມາເນາະ. ທີມເຮົາເຂົ້າໄປຍັງໄມ່ອອນລາຍລະບົບ ຍັງໄມ່ແຈ້ງກັບມາ ໜ້າຈະມີບັນຫາວ່າຊັ້ນ ຕ້ອງສົ່ງທີມເຂົ້າໄປຕາມ. ກະເລີ່ມ ແມ່ນ ຊຶ່ງຜົມກໍຈະມີວິວ Wilderness Medicine ມັນຟ້າມັນເປີດ ມັນແຈ້ງຈັ່ງປາງເລີຍລະ ແຕ່ພໍສົ່ງທີມເຂົ້າໄປປຸບ ແລ້ວມີໂລດ ມີແນວໂລດ ກໍເລີຍ ເອົາທາງຄົນເຊື່ອທາງດ້ານຄວາມເຊື່ອເນາະ ເຂົາກໍບອກວ່າມັນມີບາງຢ່າງຫ້າມເຮົາໄວ້. ແມ່ນຄັບ. ໂດຍ ໄດ້ຍິນບໍ່? ຜົມບໍ່ ໄດ້ຍິນເດີ ໄດ້ຍິນເດີ ເວົ້າຕໍ່ໂລດ. ເຈົ້າ ກໍຈາກເທົ່າທີ່ຟັງມານີ້ ກໍຮູ້ເລີຍວ່າທີມງານກູ້ໄພກໍບໍ່ໄດ້ແມ່ນວ່າຊິນິ່ງນອນໃຈເນາະ ແລະຢ່າງໜຶ່ງ ບັນຫາຄືມັນບໍ່ແມ່ນທຸກຢ່າງມັນຈະສະດວກຄືເຮົາຄິດນະ ຄືຢູ່ບ້ານເຮົາວ່າມັນເຂົ້າອອກ ເຂົ້າອອກ ຄົນນີ້ອອກໄດ້ ແຕ່ຄົນອື່ນກໍຕ້ອງອອກມາໄດ້ ມັນບໍ່ແມ່ນໃນສະພາບຕົວຈິງ. ບໍ່ແມ່ນ ບໍ່ແມ່ນ ບໍ່ແມ່ນເລີຍ. ເຂົ້າໃຈເລີຍວ່າຄົນກິນອາຫານໃຫ້ໄດ້ພັກຜ່ອນໃຫ້ມີແຮງ. ແມ່ນ ຜົມນີ້ກໍຕາອັກເສບ ເພາະວ່າລາວເຂົ້າໄປມື້ທີ່ວ່າຟ້າໄປເອົາເດັກນ້ອຍນະ ຂີ້ຕົມ ມື້ອັນທ້າວວົງມີບັນຫາເນາະ ທີ່ວ່າໄອ້ປອນເຂົ້າແລ້ວຂີ້ຕົມເຂົ້າຕາ ຕາຊ້າຍລາວ ແລ້ວຕາລາວອັກເສບ ກໍຄືຕາລາວປິດເລີຍນະຄັບ ກະປິດຕາຂ້າງດຽວເນາະ ທີ່ວ່າຊິເຂົ້າ ກໍຄືເຮົາກໍຕ້ອງໃຫ້ພັກ ເຮົາກໍຕ້ອງໃຫ້ລາວພັກວ່າມັນຝືນບໍ່ໄດ້ແລ້ວ ຢຸດ ເຮົາຕ້ອງເອີ້ນ ເວົ້າໃຫ້ເຂົ້າໃຈງ່າຍໆ ກໍໝາຍຄວາມວ່າຜູ້ທີ່ມາແຮງເຕັມ ກໍຕອນນີ້ແບັດເຕີຣີກໍອ່ອນ. ແມ່ນ ແບັດໃກ້ໝົດແລ້ວ. ແລ້ວບັດນີ້ຫາຈະມາເສີມ ກໍໝາຍຄວາມວ່າຜູ້ທີ່ຈະມາເສີມກໍຕິດພາລະກິດກັນນຳກັນເບິດ. ກະບໍ່ເຊີງວ່າຕິດພາລະກິດຄັບ ກະເໝືອນທີ່ຜົມວ່ານັ້ນແຫຼະ ເລື່ອງຂອງການປະສານງານນະ ປະສານໜ້າວຽກນະ ຈຸຜົມເປັນຄົນເຮັດວຽກຢູ່ໜ້າວຽກ ແຕ່ມັນບໍ່ສາມາດປະສານ ຜົມກໍບໍ່ຮູ້ເນາະວ່າໄອ້ໝໍອີກຜູ້ໜຶ່ງທີ່ວ່າມີປະເດັນນີ້ ເປັນການປະສານຈັ່ງໃດ ເພາະວ່າເຮົາຕ້ອງຝາກໃຫ້ເພິ່ນເຮັດເລື່ອງຂອງເອກະສານ ເຮົາກໍສົ່ງລາຍຊື່ໄປ ໃຫ້ມີການປະສານວຽກມາ ແຕ່ວ່າພໍເຂົາຊິເດີນທາງມາ ມັນກະເອກະສານບໍ່ຜ່ານແດ່ ບໍ່ອະນຸຍາດໃຫ້ເຂົ້າໃນພື້ນທີ່ແດ່ ແລ້ວກໍມີພີ່ນ້ອງທາງລາວ ແມ່ນຄັບ ເຮົາກໍເລີຍຄຸຍກັນວ່າ ເຮີ້ຍ ເຮັດຈັ່ງໃດວະ ທີນີ້ນະ ມັນກໍຈະມີຫຼານຂອງບຸນເອເນາະຄັບ ມື້ນັ້ນນ້ອງກໍມາຊ່ອຍວຽກ ກໍຄືລຳລຽງອອກຊີເຈນເຂົ້າໄປໂຖງທີໜຶ່ງ ບັດທີນີ້ນະ ກໍຄືເຮົາຊິໄປໃຫ້ຮອດໂຖງທີສີ່ ເພື່ອທີ່ຊິເລີ່ມດຳນ້ຳຄົ້ນຫາໄປຮອດໂຖງທີຫົກ ແຕ່ບັນຫາຂອງມັນກໍຄືນ້ຳມັນທະລັກເຂົ້າມາອີກ ນ້ຳມັນຖ້ວມເຂົ້າມາອີກ ນ້ອງກໍເປີດອອກຊີເຈນຢູ່ທາງໃນຫັ້ນແຫຼະ ຜົມຈື່ວັນທີບໍ່ໄດ້ ແຕ່ວ່າມັນກ່ອນມື້ເຮົາຊິປິດພາລະກິດປະມານສາມມື້ຫັ້ນແຫຼະ ທີ່ວ່າມັນມີເລື່ອງຂອງຄົນລົ້ມປ່ວຍຢູ່ໃນຖ້ຳເນາະຄັບ ແລ້ວກໍໄດ້ສົ່ງດ່ວນໄປຫາໂຮງໝໍ ມັນເຮັດໃຫ້ ມັນບັ່ນທອນກຳລັງໃຈ ແລ້ວກໍຄວາມສ່ຽງມັນເລີ່ມສູງ ເຮົາຊິຝືນຕໍ່ໄປນີ້ ມັນມີແຕ່ຈາກທີ່ຕິດຢູ່ພາຍໃນສອງ ມັນຊິກາຍເປັນວ່າ ມັນຊິຕິດເພີ່ມອີກເປັນຫ້າ ເປັນຫົກ ແລ້ວກໍຊິຕ້ອງໄປເອີ້ນຄົນມາຊ່ອຍການຄົ້ນຫານີ້ຂຶ້ນໄປອີກ ຍືດເຍື້ອຂຶ້ນໄປອີກຫັ້ນນະຄັບ. ມັນຕ້ອງໃສ່ໃຈຄວາມປອດໄພຂອງທັງທີມກ່ອນເນາະ. ແລ້ວທີນີ້ນະ ທາງຂອງການນຳເນາະ ທາງເຈົ້າແຂວງນະ ເພິ່ນກະລົງມາເບິ່ງໃນພື້ນທີ່ ເພິ່ນກະເຫັນແລ້ວລະວ່າແຕ່ລະຄົນນີ້ອ່ອນແຮງ ແລ້ວກະມັນມີຄວາມສ່ຽງ ທີມກູ້ໄພນີ້ກະເລີ່ມລົ້ມປ່ວຍ ເພິ່ນກະເລີຍ ຫ່ວງນີ້ແຫຼະສຳຄັນນະ. ເພິ່ນກະເປັນຫ່ວງ ເພິ່ນກະວ່າ ເພິ່ນບໍ່ໄດ້ວ່າໃຫ້ ບໍ່ໄດ້ວ່າຊິຖິ້ມຊິປະ ແຕ່ວ່າໃຫ້ຖອນອອກມາເພື່ອພັກກັນກ່ອນເປັນໃດ ພັກກັນກ່ອນໄດ້ຫວາ ກະເລີຍຄືນວັນທີ 6 ເຮົາກະເລີຍຄຸຍກັນເນາະຄັບ ວ່າເຮົາຈະພັກຢູ່ໜ້າຖ້ຳຫັ້ນແຫຼະ ວ່າເຮົາຈະພັກກັນກ່ອນ ເພື່ອທີ່ຊິຄຸຍກັນ ແຕ່ມາບັດທີນີ້ນະ ມັນກະມີບຸນເອເນາະຄັບ ພີນເຕີ ລາວກະບອກວ່າ ຖ້າສົມມຸດວ່າເຮົາຊ້າກວ່ານີ້ຫັ້ນ ຜົມຢ້ານວ່າພີ່ຜົມນີ້ບໍ່ຍັງ ບໍ່ຢູ່ເດີ ອີ່ຫຍັງປະມານນີ້ນະຄັບ ເຮົາກະເລີຍຄຸຍກັນວ່າ ເອົ້າ ມື້ນີ້ເຮົາຊິເຮັດເປັນຄືການລາເຊີດເນາະ ພີນເຕີ ເຮົາຊິເອົາແຮງກ້ອນສຸດທ້າຍເຮົານີ້ ຝືນກັບມັນເບິ່ງ ແມ່ນຄັບ ທຸກຄົນກະມີໃຈ ມີໄຟ ກະປຸກລະດົມກັນຂຶ້ນມາໜ້າຖ້ຳ ລົງໄປຫັ້ນນະຄັບ ທີ່ວ່າຊິລົງໄປ ລົງໄປປຸບ ພໍຊິເຂົ້າໂຖງໜຶ່ງ ແລ້ວດິນຖະຫຼົ່ມລົງມາປິດຫັ້ນນະຄັບ ດິນຖະຫຼົ່ມລົງມາຊິມາປິດປາກຖ້ຳ. ແມ່ນຄັບ ມັນກະເລີຍກາຍ ເອົ້າ ທາງການນຳເຂົາເຈົ້າພໍຮູ້ຂ່າວວ່າມັນມີດິນຖະຫຼົ່ມປຸບ ເຂົາກະເລີຍສັ່ງວ່າບໍ່ໄດ້ ຈຸໂຕເຂົ້າໄປ ມັນມີແຕ່ຊິເອົາຊີວິດຈຸໂຕໄປຖິ້ມຢູ່ທາງໃນ. ໂອ້ລະ ຖ້າເປັນພາສາບ້ານເຮົານີ້ແມ່ນ ຝັ່ງລາວນີ້ເຂົາຮ້ອງວ່າໂປະ ໂປະໄປກ່ອນ. ແມ່ນ ແມ່ນຄັບ ເພິ່ນວ່າ ເຂົ້າໄປປຸບແລ້ວ ບາດນີ້ຊ່ຽວຊານເຂົ້າໄປທາງໃນ ແລ້ວຊ່ຽວຊານໄປຕິດຢູ່ທາງໃນ ແລ້ວດິນຖະຫຼົ່ມປິດບາດນີ້ ແລ້ວມັນໃຜຊິເປັນຄົນໄປຫາຊ່ຽວຊານຫັ້ນນະ. ແມ່ນ. ເພິ່ນກະເລີຍວ່າ ມັນຈະເຮັດຕໍ່ໄດ້ ແຕ່ຂໍໃຫ້ມັນມີເລື່ອງຂອງຄວາມປອດໄພຫຼາຍກວ່ານີ້ໄດ້ຫວາ ແຕ່ຄັນຊິຝືນກັນແບບນີ້ນະ ມັນບໍ່ໄດ້. ແມ່ນ ມັນຈະເກີດການ ຫຼາຍກວ່າການຄົ້ນພົບ. ເພາະວ່າດິນທີ່ມັນຖະຫຼົ່ມ ຖ້າເປັນດິນໜຽວ ຍັງພໍເຂົ້າໃຈຄັບ ມັນເປັນຫີນກ້ອນໃຫຍ່ນະຄັບ ກ້ອນຂະໜາດ ແມ່ນສ່ຳມັນ ເກືອບສ່ຳລົດ ໄຟຟ້າລົດນ້ອຍໆຄັນໜຶ່ງພຸ້ນແຫຼ້ວຄັບ ແຕກແລ້ວມັນຊິຫຼົ່ນລົງມານະຄັບ. ມັນເປັນປ່ຽງ. ນີ້ ອັນນີ້ ແມ່ນ ນີ້ເຂົ້າໃຈ ກະ ແມ່ນ ອັນນັ້ນແຫຼະຄັບ ຜົມກໍບໍ່ເຂົ້າໃຈເລື່ອງລາວທັງເບິດ ເພາະວ່າມັນບໍ່ມີຄົນພື້ນທີ່ອອກມາເວົ້າ. ໂດຍ ແລ້ວນ້ອງກະຫາກໍມີໂອກາດໄດ້ມາເວົ້າ ຫາກໍມີໂອກາດໄດ້ມາເວົ້າ ແຕ່ຫຼາຍຄົນກໍຖາມນັ້ນຖາມນີ້ມາ ກໍຖາມກັນ ແລ້ວກໍຕອບກັນນີ້ແຫຼະ. ແມ່ນ ຄຳຕອບ ຄືເຮົາໄປນັ່ງລົມກັນຈຸ້ມໝູ່ກັນແຫຼະ ມັນກໍວ່າສັງຄົມນີ້ ສັງຄົມທີ່ເຂົາຢາກຮູ້ເລື່ອງລາວທັງເບິດ ມັນຄົນອື່ນບໍ່ສາມາດອອກ ຫາກໍມາຟັງຈຶ່ງຄ່ອຍຮູ້ວ່າຄົນປ່ວຍ ຫາກໍມາຟັງພວກເຈົ້າເວົ້າ ຄ່ອຍຮູ້ວ່າມີທັງທີມງານປ່ວຍ ຄົນທີ່ອອກມາປ່ວຍ ເລື່ອງອຸປະສັກຕ່າງໆ ກໍຖືວ່າອອກໄປ ອອກໄປ ເຄີຍຄິດວ່າມັນເປັນຄົນທີ່ບໍ່ຄ່ອຍອອກເບິດພ້ອມກັນ ທຸກຄົນໄປ ຄົນນີ້ ເຂົາຊິມີໂອກາດໄດ້ກິນເຂົ້າ ໄດ້ກິນຢາທີ່ເຮົາໃສ່ໄວ້ ອຸປະກອນທີ່ເຮົາກະຈາຍໄວ້ ຄົນແຫຼະເນາະ. ເປັນທາງໄປອອກ ໄປຫາຄົນຢູ່ແລ້ວເນາະ ແຕ່ວ່າຄັນສົມມຸດເຮົາໄປຕອນນັ້ນກໍບໍ່ຮູ້ວ່າເຄື່ອງມັນຊິຂຶ້ນສະໜິມຫຼືບໍ່ເນາະ ປະມານນີ້. ຄັນເຫັນກໍດີ ແຕ່ຄັນເຫັນແລ້ວອອກມາໄດ້ ກັບມາໃຊ້ໄດ້ກໍດີ ຄັນອັນໃດໃຊ້ບໍ່ໄດ້ ເພິ່ນກໍບໍ່ໄດ້ຫວັງແລ້ວແຫຼະຕອນນີ້ເນາະ. ແຕ່ບັນຫາກໍຈະເປັນເລື່ອງຄົນ ແຕ່ວ່າມັນມີຄວາມສ່ຽງເດີໂຕນີ້. ຮອບສອງໄປອີກຫວາ? ໄປແນ່ນອນຄັບ ໄປແນ່ນອນ ແຕ່ວ່າ ແຕ່ວ່າຍັງບໍ່ມີກຳນົດມື້ວ່າມື້ໃດເນາະ ແຕ່ວ່າໄປແນ່ນອນ ມີແນ່ນອນເນາະ. ແມ່ນ ເຮົາຄວບຄຸມຄົນ ເຮົາຄວບຄຸມວຽກ ເຮົາຄວບຄຸມກຳລັງພົນນີ້ມັນໄດ້ ແຕ່ເຮົາບໍ່ສາມາດຊິໄປຄວບຄຸມຝົນຟ້າອາກາດ ໄປຄວບຄຸມເລື່ອງຂອງທຳມະຊາດໄດ້ເລີຍຄັບ. ແມ່ນໆ ມັນຕ້ອງຖ້າມັນຢ່າງດຽວເລີຍ. ຖ້າມື້ໃດເພິ່ນໂທມາ ຄູເບຍເຂົາມາເບິ່ງໃຫ້ນີ້. ສະບາຍດີຄັບ. ແມ່ນ ຂ້ອຍເຫັນເອົາລົງ. ນ້ຳລົງຫຼາຍແລ້ວ. ຂໍ້ມູນພວກນີ້ນະ ມັນມີຄົນສົ່ງໃຫ້ຜົມຕະຫຼອດຄັບ ແລະ ຊຶ່ງຄົນທີ່ໄປນະກໍເປັນນ້ອງ. ສະບາຍດີພີຊາ ສະບາຍດີພີຊາ. ນີ້ ພີຊານີ້ກໍມາແລ້ວນີ້ ຂອງແທ້. ເມື່ອກີ້ນີ້ເໝືອນເຫັນມີຄອມເມັນນາກນ້ອຍ ມັນໄປໃສແລ້ວວະ ບັກສຸວັນມາໃຫ້ຂ້ອຍດ່າ. ອໍ ທາງນັ້ນອາກາດຮ້ອນ. ກັບອັນນີ້ ນີ້ ພີ່ອັນນີ້ນະ ພີ່ຫຍັງ ກອນປະເສີດນີ້ນະ ລາວເປັນເຈົ້າໜ້າທີ່ລາວໂທລະຄົມນີ້ ລາວ ໂອ້ ຜົມຍອມໃຈລາວອີ່ຫຼີໄດ໋ ເດີນສາຍເຄເບິນຂ້າມພູເຂົາໄປໃຫ້ເຮົາໃຊ້ເນັດ. ນີ້ໆໆ ໜ້າລາວທີ່ເປັນ ກ່ອນ ທາງນັ້ນອາກາດຮ້ອນບໍ່ເນາະ? ຢູ່ວຽງຈັນກໍຮ້ອນໆເນາະ ຮ້ອນໆເດີ ຢູ່ວຽງຈັນ. ແມ່ນ ແຕ່ທາງນະຄອນພະນົມບໍ່ຮູ້ເດີ. ກະສະບາຍກວ່າຢູ່ໜ້າຖ້ຳຢູ່ອ້າຍ ສະບາຍກວ່າຫຼາຍຢູ່ອ້າຍ. ແມ່ນບໍ່? ຟ້າເປີດ ຝົນເຊົາ ເປີດປະຕິບັດການຄັ້ງທີສອງແນ່ນອນຄັບ. ນີ້ ໂຕຕັ້ງໂຕຕີທີມ 1627 ເນາະ ກູ້ໄພນາກ ທີມປະດານ້ຳນາກນ້ອຍວຽງຈັນເນຍ. ທາງນີ້ອາບນ້ຳອຸ່ນທຸກມື້. ໂອ້ ຄັກໆໆ ອ້າຍ ຢູ່ໜ້າຖ້ຳບໍ່ເຫັນອ້າຍອາບນ້ຳຈັກມື້ເດ້ ອ້າຍໄປເຮັດອິນເຕີເນັດໃຫ້ຜົມນະ. ສະບາຍດີ ສະບາຍດີ. ໂອ້ ມັນເດ້ງຊ້າຄອມເມັນນີ້. ຊົມເຊີຍທຸກ ອັນນີ້ກໍ ມື້ນີ້ກໍມາເວົ້າສູ່ກັນຟັງເນາະ ຫາກະມີໂອກາດໄດ້ມາໄລມາເວົ້າສູ່ຟັງເນາະ ມື້ນີ້ກະເລີຍວ່າຖືໂອກາດ ຜູ້ໃດມີຫຍັງຖາມກໍຖາມໄດ້ເນາະ ຖາມເລື່ອງປະສົບການໜ້າຖ້ຳ. ກັບອີກຢ່າງໜຶ່ງ ພາລະກິດນີ້ມັນເປັນເລື່ອງບັງເອີນບໍ່? ມັນເປັນເລື່ອງແປກໃນຄວາມຄິດພີ່ ຜົມຈະຖາມພີ່. ອໍ ເຈົ້າຄືເວົ້າພາສາລາວ ອ່ອຍຕ່ອຍແທ້ອ້າຍ. ບ້ານຜົມຢູ່ນະຄອນ ເພິ່ນເປີດພາລະກິດຄັ້ງທີສອງໄປເດ້. ໄດ້ຕົວະ ຊິເປັນຫຍັງ? ຊົມເຊີຍເດີ ເວົ້າພາສາລາວ. ຜົມບໍ່ເຄີຍວາງໃຈເລີຍຄັບ ເລື່ອງອັນພາລະກິດນີ້ນະ. ກະເຮົາຍັງໂທລົມກັນເນາະ ກັບນ້ອງຊາຍອັນຂອງທ້າວເບທີ່ຍັງຢູ່ທາງໃນນະ ຍັງໂທຄຸຍຢູ່ເລື້ອຍ. ເຮົາຍັງໂທໄປຫາທາງຢູ່ເລື້ອຍວ່າເຮັດຈັ່ງໃດເຮົາຊິກັບໄປເຮັດວຽກໄດ້. ແມ່ນຄັບ ແຕ່ວ່າມັນຄວາມສ່ຽງແຫຼະ ແລ້ວກະທີມກະຕ້ອງບອກວ່າ ສຸດທ້າຍແລ້ວມັນກະຕ້ອງຂຶ້ນນຳທາງການນຳວ່າ ຕ້ອງໃຫ້ເພິ່ນເປັນຄົນປະເມີນສະຖານະການເນາະ ວ່າມັນເປີດການຄົ້ນຫາໄດ້ຫວາ. ແຕ່ເໝືອນໂຣບິນທີ່ເປັນນັກດຳນ້ຳຖ້ຳນະ ເພິ່ນກະເຄີຍບອກເນາະ ສະຖິຕິຢູ່ບ້ານເພິ່ນກະເຄີຍມີຕິດຖ້ຳ 30 ມື້ ເຂົາເຈົ້າກະຍັງປົກກະຕິດີຄັບ ກະຍັງມີໂອກາດລອດເນາະ. ຖ້າຈຳບໍ່ຜິດ ອ້າຍໄປຊ່ວຍຄົນຈົມນ້ຳຢູ່ແຂວງຄຳມ່ວນຢູ່. ແມ່ນຄັບ ຜົມໄປເລື້ອຍຄັບ ໄອ້ຄຳມ່ວນ. ແຕ່ຜົມມາບໍ່ໄດ້ ຜົມກະບໍ່ແມ່ນຊ່ຽວຊານຂອງເລື່ອງຂອງການນັ້ນ ກູ້ໄພແບບລ່ອງແຈ້ງດອກຄັບ. ເຂົາວ່າເປັນຖ້ຳ ນີ້ແຫຼະ ຊຸມໂອເລກັບອັນສຸວັນເນາະ ປະສານຫາຜົມຜູ້ແລກ. ມັນບອກວ່າຄົນຕິດຖ້ຳ ພີ່ ຄົນຕິດຖ້ຳ ຍາດພີ່ນ້ອງເຂົາເຈົ້າໂພສອັນວ່າຄົນຕິດຖ້ຳ. ນີ້ ເວົ້າຊີ້ເລີຍ ອັນນີ້ຜົມກໍຢາກ ເວົ້າເລື່ອງຄາໃຈເລີຍ ພີ່ເວົ້າຄວາມຈິງເລີຍເດີ້ ອັນນີ້ບໍ່ມີການອັນນັ້ນເລີຍ. ຄົນທີ່ປະສານຫາພີ່ຄົນແລກຄືໃຜ? ສຸວັນ ສຸວັນນີ້ ຜົມຊິເວົ້າປັນຟັງເລີຍເນາະ ສຸວັນນີ້ເປັນນ້ອງຊາຍຄົນ ສະບາຍດີ ເບຍ ສະບາຍດີ. ເວົ້າຕໍ່ ເວົ້າຕໍ່ພີ່. ສະຫວັດດີຄັບ ຄູເບຍ ສະຫວັດດີຄັບ. ຜົມຈະໄດ້ເວົ້າປະເດັນນີ້ເນາະ ແລ້ວກໍຊິໄດ້ບໍ່ມີບັນຫາກັນລະຫວ່າງຄົນໄທກັບຄົນລາວ ທີ່ວ່າທິ່ມແທງຜົມ ທັງເຫັນມື້ນີ້ເພິ່ນກໍມີການອອກມາຖະແຫຼງເນາະ ຖະແຫຼງເລື່ອງຂອງເອກະສານ. ຄົນທີ່ປະສານຫາຜົມຄົນແລກເລີຍແມ່ນສຸວັນ. ສຸວັນນີ້ເປັນນ້ອງກູ້ໄພປະເທດລາວທີ່ຢູ່ທີມ 1627 ນ້ອງຫາມາສຶກສາ ມາເອົາຄວາມຮູ້ວິຊາກູ້ໄພນີ້ຢູ່ປະເທດໄທ ຢູ່ທີ່ເມດຕາທຳນຳຜົມນີ້. ອົບຮົມສັ່ງສອນນ້ອງມັນມາຫັ້ນ ກະຊິເປັນເວລາ 2 ປີ. ແຕ່ສຸວັນຫັ້ນ ຜົມຍັງບໍ່ເຄີຍດຳນ້ຳຮ່ວມກັນກັບນ້ອງ ແຕ່ນ້ອງຊິເປັນຄົນກຽມອຸປະກອນ ເປັນຄົນຈັດແຈງໃນອຸປະກອນທັງເບິດ ແຕ່ຜົມອາດຊິເປັນຄົນເຮັດລົງໜ້າວຽກກັບພີ່ເລັງແຕ່ກີ້ຫັ້ນນະ. ນ້ອງຫາມາຮຽນຮູ້ຢູ່ກັບອາຈານກິ່ງກາດນີ້ແຫຼະ ມາຢູ່ຝັ່ງປະເທດໄທນຳກັນ. ແມ່ນ ແລ້ວທີນີ້ພໍກັບໄປປະເທດລາວປຸບ ກະຄືເຮົາມີຄອນແທັກກັນເນາະພີ່ເນາະ ຄືພີ່ອິນເຕີນີ້ໄປມາຫາສູ່ຜົມ ເປັນກູ້ໄພນຳກັນ. ບາດນີ້ພີ່ອິນເຕີມີເຄສຈົມນ້ຳທາງບ້ານລະ ອັນໃດພີ່ອິນເຕີໄຫວ ພີ່ອິນເຕີກໍໄປເຮັດໄດ້ ພີ່ອິນເຕີບໍ່ໄຫວ ພີ່ອິນເຕີກໍໂທຫາຜົມ. ສຸວັນກໍເປັນປະມານນີ້ ພີ່ມີຈົມນ້ຳຢູ່ທາງວຽງຈັນເດີ ກ່ອນທີ່ມີຄົນຕິດຖ້ຳເຈັດຄົນ ກໍມີນ້ອງອາຍຸ 14 ປີ ຈົມນ້ຳຢູ່ຝັ່ງນະຄອນຫຼວງນີ້ແຫຼະພີ່ ແຕ່ຜົມຈຳຊື່ບ້ານບໍ່ໄດ້. ເດັກນ້ອຍ 14 ປີໄປຫຼິ້ນນ້ຳແລ້ວຈົມນ້ຳ ສຸວັນກໍໂທຫາຜົມ ຜົມກໍຕຽມເຄື່ອງ ຕຽມເຮືອຂ້າມ ຊິຂ້າມໄປແລ້ວ ກໍເລີຍວ່າໃຫ້ສຸວັນນີ້ລອງດຳເບິ່ງກ່ອນເດີ ລອງຄົ້ນຫາເບິ່ງກ່ອນກັບທີມໂອເລອອກຊີເຈນນີ້ນະ. ເຂົາເຈົ້າກໍຄົ້ນຫາ ເຂົາກໍປິດພາລະກິດໄດ້ ມາເຂດຖ້ຳຄືກັນ ເຂົາກໍປະສານຫາຜົມ ພີ່ມີຄົນຕິດຖ້ຳເຈັດຄົນ ກໍເລີຍວ່າຊິໃຫ້ອ້າຍໄປຊ່ອຍຫວາ ກໍຖາມເນາະ ເຮົາກໍຖາມແບບອ້າຍນ້ອງຄຸຍກັນ. ເຂົາກໍເລີຍວ່າ ເອີ ຢາກໃຫ້ອ້າຍມາຊ່ອຍແລ້ວ ວ່າຢາກໃຫ້ຊ່ຽວຊານທາງຝັ່ງໄທຫັ້ນມາຊ່ອຍ. ຜົມກໍເລີຍເວົ້າວ່າ ໂອເຄ ຄັນຊັ້ນກໍດຽວເຮັດເອກະສານໃຫ້ໄດ້ບໍ່? ຕອນນັ້ນມັນເປັນຕອນຊ່ວງເວລາກາງຄືນເນາະພີ່ ເຂົາເຈົ້າໂທມາລົມກັນ ກໍຊິປະສານນີ້ຈາກທາງສຸວັນ ຄົນແລກເລີຍທີ່ຊວນໃຫ້ຜົມໄປຮ່ວມວຽກນີ້. ແລ້ວບັດທີນີ້ກໍຊິມີນີ້ແຫຼະ ທ້າວຕາບອີກຜູ້ໜຶ່ງທີ່ວ່າ ທ້າວຕາບນີ້ຮູ້ຈັກກັບກູ້ໄພຢູ່ປະເທດໄທ ຢູ່ຝັ່ງອຸດອນທານີນີ້ແຫຼະ. ແມ່ນຄົນອຸດອນນີ້ທັກຫາຜົມວ່າ ຜົມມີທີມງານນະ ຢູ່ຝັ່ງລາວ ດຽວໃຫ້ເຂົາຊ່ວຍຕວດສອບເອກະສານ ຊ່ວຍຕອບເອກະສານ ຊ່ວຍແບບ ຊ່ວຍເຮັດຈັດແຈງເອກະສານຫັ້ນນະພີ່ເຕີ. ເຂົ້າໃຈ ເຂົ້າໃຈພີ່ ເວົ້າຕໍ່ເລີຍພີ່ ເວົ້າຕໍ່ເລີຍ. ແມ່ນປຸບ ຜົມກໍເລີຍວ່າ ໂອເຄ ປະສານມາຫຼາຍທາງກໍດີເນາະພີ່ເນາະ ມັນເປັນວຽກດຽວກັນ. ແມ່ນໆ ມັນເປັນວຽກດຽວກັນ ບໍ່ວ່າຊິໄປໃນນາມໃຜກໍຕາມ ຜົມຄິດແຕ່ວ່າຜົມໄປຊ່ອຍອ້າຍນ້ອງທາງລາວ ຊ່ອຍພີ່ນ້ອງປະຊາຊົນຊາວລາວ ບໍ່ໄດ້ຄິດວ່າຜົມໄປເອົາໜ້າ ຫຼືຜົມໄປເປີດຮັບບໍລິຈາກ ຫຼືໄປຫາເງິນເນາະ. ພວກຜົມເຮັດນະ ຜົມມີແຕ່ທຶນສ່ວນໂຕເຈົ້າຂອງທັງນັ້ນພີ່. ເຮົາໂຟກັສໄປທີ່ປະຊາຊົນ ຄິດແຕ່ວ່າເຈັດຄົນຫັ້ນ ຄັນແມ່ນພໍ່ຂອງເດັກນ້ອຍຜູ້ໃດຜູ້ໜຶ່ງຕິດຢູ່ໃນນັ້ນ ລູກເຂົາຈະຢູ່ຈັ່ງໃດ? ຜົວຂອງໃຜຄົນໃດຄົນໜຶ່ງຕິດຢູ່ໃນນັ້ນ ແລະເມຍເຂົາຈະຢູ່ຈັ່ງໃດ? ແລ້ວກະຖ້າມັນມີລູກຂອງໃຜຕິດຢູ່ໃນນັ້ນ ພໍ່ແມ່ເຂົາໃຈຊິຂາດສ່ຳໃດພີ່? ຜົມຄິດຈັ່ງຊີ້ ກໍເລີຍວ່າບໍ່ວ່າໃຜຊິປະສານມາ ຜົມກໍຈະໄປ. ແຕ່ຜົມກໍບອກສຸວັນວ່າ ຖ້າພີ່ໄປຫັ້ນດູແລພີ່ເດີ ເພາະວ່າຜົມມາຂັບລົດຝັ່ງລາວບໍ່ໄດ້ ຜົມເວົ້າພາສາລາວບໍ່ຄ່ອງ ຜົມອ່ານໜັງສືບໍ່ເປັນ ຫຍັງແບບນີ້ນະພີ່ ຕອນແລກເນາະ. ນ້ອງມັນກໍເລີຍວ່າ ໂອເຄ ດຽວນ້ອງຈະໄປນຳ. ແຕ່ທີນີ້ຄືນນັ້ນມາປຸບ ນ້ອງມັນກໍຕຽມເຄື່ອງພີ່ ຕີ 4 ມັນກໍໂພສວ່າມັນກຳລັງອອກເດີນທາງ ມັນກຳລັງວ່າມັນຊິເດີນທາງນີ້ມັ້ງ ຈາກລ່ອງແຈ້ງ ເອີຍ ຈາກວຽງຈັນໄປລ່ອງແຈ້ງ. ໃຊ່ຄັບ ຄົນດັ່ງກ່າວ. ທີນີ້ຜົມກໍເລີຍວ່າ ໂອເຄນ້ອງ ດຽວເຈີກັນເດີ ວ່າອ້າຍຊິຂ້າມມື້ອື່ນ. ປັບ ຜົມກໍເລີຍ ພີ່ອິນເຕີຫຼືເປົ່າມາຄອມເມັນຜົມ. ແມ່ນ ຜົມກໍໄດ້ຄຸຍນຳພີ່ອິນເຕີອີກຜູ້ໜຶ່ງເນາະ. ພີ່ອິນເຕີບອກຜົມວ່າ ຄັນແມ່ນທີມພີ່ນີ້ ທີມສາຍທານນີ້ ຊິຜ່ານມາທາງນະຄອນຫຼວງນີ້ ໃຫ້ມາແວະເອົາເຂົ້າກ່ອງ ຊິເຮັດເຂົ້າກ່ອງໄປໃຫ້. ພີ່ຖາມຜົມວ່າໄປຈັກຄົນເນາະ ຜົມກໍເລີຍວ່າ ຜົມຍັງບໍ່ຮູ້ວ່າຜົມຊິໄດ້ໄປຈັກຄົນ ເພາະຜົມກຳລັງຄັດກອງຄົນຢູ່. ປຸບ ບັດທີນີ້ກະ ພີ່ກໍຖາມຜົມເນາະວ່າ ຂາດເຫຼືອຫຍັງໃຫ້ແຈ້ງເດີ ຄັນພີ່ຊິກາຍມາທາງນີ້ເວລາຈັກໂມງຈັ່ງໃດ. ຜົມກໍເລີຍແຈ້ງໄປວ່າ ຜົມບໍ່ມີລົດຂົນເຄື່ອງ ກັບຜົມບໍ່ມີລົດທີ່ຊິໃຊ້ລົງສະໜາມເນາະ ຈາກນະຄອນຫຼວງໄປລ່ອງແຈ້ງ ເພາະວ່າສຸວັນນີ້ບອກຜົມວ່າ ພີ່ ລົດຕູ້ນະໄປບໍ່ໄດ້ແນ່ນອນ ລົດສະມາຄົມຈຸຜົມໄປໝຸ່ນແນ່ນອນ ບໍ່ຮອດໜ້າວຽກ ເຂົາວ່າ. ພີ່ເຕີກໍເລີຍວ່າ ຜົມນະມີລົດ ເອົາລົດຜົມໄປໄດ້ໄໝເນາະ. ພີ່ເຕີກໍຖ່າຍຮູບລົດ ເອີຍ ຖ່າຍຄລິບລົດວິດີໂອສົ່ງມາວ່າ ດຽວເອົາລົດຜົມໄປເລີຍ. ແມ່ນ. ຜົມກໍຢາກເອົາໄປຢູ່ພີ່ ແຕ່ວ່າຜົມມາຂັບລົດບໍ່ເປັນ ພວງມາໄລຊ້າຍ ກໍເລີຍວ່າ ພີ່ເຕີໄປນຳຜົມໄດ້ຫວາ ວ່າຜົມຢ້ານມັນມີບັນຫານຳໃນພື້ນທີ່ນີ້ ຢ້ານເຮົາສື່ສານບໍ່ຮູ້ເລື່ອງ ເຮົາໄປເຮັດນັ້ນເຮັດນີ້ບໍ່ເປັນຫັ້ນນະ ມັນບໍ່ແມ່ນບ້ານເຮົາເນາະ. ພີ່ເຕີກໍເລີຍວ່າ ໂອເຄ ດຽວຜົມຊິໄປນຳ ແຕ່ວ່າຕອນນີ້ຊິຂ້າມມາ ເອກະສານພວກພີ່ຫັ້ນຖືກຕ້ອງແລ້ວຫວາ. ອາຈານແກກໍຕວດເອກະສານເນາະ ແກກໍວ່າເອກະສານທີ່ທ້າວອັນນັ້ນເພິ່ນເຮັດໃຫ້ນະ ມັນຍັງບໍ່ຖືກຕ້ອງ ມັນບໍ່ແມ່ນເອກະສານຂອງ ຍັງບໍ່ຄົບສ່ວນຫັ້ນນະພີ່ ຍັງບໍ່ຄົບພາກສ່ວນ. ແຕ່ວ່າຜົມຫາບໍ່ເຄີຍເຈີກັບແກ ຜົມບໍ່ຮູ້ຈັກກັບແກ ທ້າວອັນນີ້ຫາ ຜົມບໍ່ເຄີຍຮູ້ຈັກແກມາກ່ອນ. ແມ່ນຄັບ ຜົມກໍເລີຍອັນວ່າ ດຽວໃຫ້ພີ່ເຕີນີ້ຊ່ວຍຕົວແທນເນາະ ເບິ່ງເອກະສານໃຫ້ຜົມແດ່. ພີ່ກໍວ່າພີ່ບໍ່ເຄີຍມີປະສົບການທາງນີ້ ແຕ່ດຽວພີ່ຊິລອງອັນສົ່ງໃຫ້ຜູ້ໃຫຍ່ເບິ່ງ ພີ່ເວົ້າເນາະ. ແມ່ນ. ແລ້ວກໍໂທກັບມາບອກຜົມວ່າມັນບໍ່ຄົບ ແຕ່ວ່າມື້ນັ້ນນະ ຜົມກຳລັງປະຊຸມທີມຢູ່ ຜົມປະຊຸມທີມທົ່ວປະເທດໄທ ຜົມມີທີມກຸງເທບ ທີມລະຍອງ ຊົນບຸລີ ກາລະສິນເນາະ ຜົມກໍກຳລັງລົມກັນຢູ່ ກໍເລີຍຍັງບໍ່ຄ່ອຍສະດວກຄຸຍນຳພີ່ເຕີ ແຕ່ກໍຮູ້ແລ້ວລະວ່າເອກະສານຜົມມັນຍັງບໍ່ຄົບ. ແຕ່ວ່າແຜນກໍຄືວ່າເຮົາຊິຕ້ອງຂ້າມ ມັນມີຫຼາຍໜ່ວຍງານປະສານມາເນາະພີ່ ເຮົາກໍຕ້ອງເຮັດເອກະສານໃຫ້ມັນເສັດສັບ ແລ້ວເພື່ອທີ່ຊິຂ້າມໄປລົງໜ້າວຽກ ໄປເຮັດວຽກໄດ້. ຈົນມາມື້ຕອນເຊົ້າຫັ້ນແຫຼະ ທີ່ພີ່ເຕີມາຫາ ພີ່ກໍບອກຜົມວ່າເອກະສານຮຽບຮ້ອຍແລ້ວເດີ ພີ່ທອນເນາະ ມູນນິທິສາຍໃຈເປັນຄົນຈັດການໃຫ້. ແມ່ນໆໆ ຂ້ອຍກໍປະສານ ປະສານຫາພີ່ທອນນັ້ນແຫຼະ ພີ່ທອນປະສານໃຫ້ຕໍ່ເອກະສານໄດ້ຄົບນະ. ທີນີ້ມາພີ່ທອນລະວ່າ ທາງລັດຖະບານລາວນີ້ ເຂົາເຈົ້າສະໜັບສະໜູນເຮົາອັນເນາະ ເຂົາຈັດຍົນນີ້ນຳສົ່ງເຮົາຈາກວຽງຈັນນີ້ໄປລົງອັນລ່ອງແຈ້ງ. ຜົມກໍເລີຍຊື້ຊິມໂທລະສັບ ປຸບ ຊື້ຊິມລາວເນາະ ຜົມປະສານ ໝໍສຸວັນເປັນຄົນປະສານຫາຜົມ ແລ້ວນ້ອງບອກວ່າ ນ້ອງກໍກຳລັງເດີນທາງໄປໜ້າວຽກເນາະ. ຜົມກໍແຈ້ງນ້ອງແລ້ວວ່າ ເອົ້າ ຮອດນະຄອນຫຼວງແລ້ວເດີ ວ່າກຳລັງຊິໄປລ່ອງແຈ້ງວ່າ ແຕ່ວ່າໄດ້ຍົນ ນ້ອງມັນວ່າມັນອີກ 100 ໂລນີ້ລະ ອີກ 100 ໂລໄປຫາເທົ່າໃດນີ້ລະ ມັນຊິຮອດໜ້າວຽກ. ປັບ ຜົມກໍໄປແຊງມັນຢູ່ເທິງຟ້າພຸ້ນແຫຼ້ວ ໄປລົງຮອດໜ້າວຽກປຸບ ມັນກໍເລີຍບໍ່ໄດ້ ອັນ ເຮົາກໍຂາດການປະສານກັບນ້ອງເນາະ ແຕ່ກໍໄປເຈີຄືນນັ້ນປະມານ 3 ທຸ່ມນີ້ແຫຼະ ຫຼັງຈາກຜົມອອກຈາກຖ້ຳ ປ່ຽນຊົງປ່ຽນຊຸດຮຽບຮ້ອຍເບິດແລ້ວ ທີມອັນນາງນ້ອຍນີ້ກໍຂົນເຄື່ອງຂຶ້ນໄປເທິງໜ້າວຽກ ກໍໄດ້ຫຼອດໄຟຂອງທີມອັນວຽງຈັນນີ້ແຫຼະ ໄປສຽບໃຫ້ ຈະມີໄຟຢູ່ເທິງເຂົາ ບໍ່ຊັ້ນກໍຢູ່ກັນແບບມືດໆຫັ້ນລະ ກ່ອນພີ່ເຕີໄປຮອດຜົມນະ. ແມ່ນ ແຕ່ທ້າວອັນທີ່ວ່າເປັນຄົນບອກວ່າເປັນຄົນເຮັດເອກະສານ ເຂົາໂຊເອກະສານນະ ທັງເບິດນະ ຜົມໂຊໄດ້ເບິດຄືກັນພີ່ ມັນບໍ່ ແກນະມີແຕ່ບອກວ່າແກຊິເຮັດໃຫ້ ແຕ່ວ່າມັນບໍ່ສົມບູນຈັກຢ່າງແມ່ພີ່. ແມ່ນ. ນັ້ນແຫຼະພີ່ ກະຫຼາຍຄົນກໍຊິໄດ້ຍິນນຳກັນແລ້ວເນາະ ບັດນີ້ເນາະ ເລື່ອງລາວວ່າເປັນຄົນປະສານແຕ່ມື້ແລກເປັນຈັ່ງໃດຫັ້ນນະເນາະ ເພາະວ່າມັນມີຫຼາຍແຜແມ່ນ ຄັນຊິເວົ້າເນາະ ເລື່ອງທັງກັບເລື່ອງໂຕທີ່ວ່າອັນນ່າ ເອົາເລຂາຄູເວນມາຫັ້ນ ແລ້ວມັນມີຄ່າໃຊ້ຈ່າຍຫັ້ນ ມື້ນັ້ນໝື່ນກວ່າບາດຫັ້ນ ໂຕນີ້ຫັ້ນນະເນາະ. ດຽວໆ ມັນກໍມີ ພີ່ເຈີ ອັນແຜນີ້ ດຽວຜົມຈະເວົ້າເນາະ ຜົມນະຢູ່ລາວນະ ເຂົາເຈົ້າໃຊ້ WhatsApp ກັນ ຝາກບອກພີ່ປອນແດ່ເດີ ລາວຍັງຕິດໜີ້ເສື້ອຂ້ອຍໜຶ່ງໂຕ. ເອົາ ດຽວພີ່ ຖ້າອັນພີ່ລາວໂທລະຄົມນີ້ ດຽວຖ້າເອົານຳພີ່ເຕີເລີຍຄັບ ດຽວໃຫ້ເພິ່ນແລ້ວວຽກ ເພິ່ນສົ່ງລວມກັນໄປຢູ່ອັນວຽງຈັນພຸ້ນລະ. ເຫັນເມັນເຮົາບໍ່ ອ້າຍເຕີ? ເຫັນເດີ ເຫັນເດີ ນຸ່ຍ ເຫັນເດີ. ຜົມບໍ່ມີ WhatsApp ຜົມບໍ່ມີເບີໂທລາວເນາະ ຜົມຢູ່ໜ້າວຽກຫັ້ນ ຜົມກໍມີແຕ່ Facebook ແກລະບອກ ອັນ ຜົມລະວ່າຜົມຊິຕ້ອງຫາລົດນະຮັບ ອັນຊ່ຽວຊານຈາກ ເຂົາເຈົ້າຊິລົງເຄື່ອງເນາະ ແລ້ວກໍມີອັນຂອງທີ່ເປັນຊຸດທີ່ເອົາມາໄວ້ ອັນເສື້ອຜ້າທີ່ເອົາໄວ້ໃຫ້ອັນຜູ້ປະສົບໄພໃສ່ໃນຖ້ຳຫັ້ນລະ ມັນໜາວ ສົ່ງມາຈາກອັນເມກາ ເຂົາເຈົ້າຊິມາລົງສະໜາມບິນອັນວັດໄຕຫວາ ເຂົາເອີ້ນ ວັດໄຕ ວັດໄຕ. ເອີ ວັດໄຕ. ແລ້ວບັດນີ້ຜົມລະຫາລົດຊິນຳສົ່ງຈາກອັນວຽງຈັນມາລ່ອງແຈ້ງ. ຜົມກໍເລີຍໂພສໄປວ່າ ຜົມຂໍອັນຄວາມຊ່ວຍເຫຼືອພີ່ນ້ອງຊາວລາວແດ່ ວ່າມີໃຜຊິຜ່ານທາງມາທາງອັນໄຊສົມບູນ ມາທາງລ່ອງແຈ້ງຫວາ ຜົມຝາກຄົນມາຄົນໜຶ່ງ ກັບອັນຝາກເຄື່ອງຂອງອັນມາໃຫ້ອັນຜູ້ປະສົບໄພນີ້ອີກຫັ້ນນະ ເປັນກ່ອງເສື້ອຜ້າກ່ອງໜຶ່ງ ກ່ອງເປັນຊຸດເວັດສູດເນາະ ກ່ອງໜຶ່ງ. ກໍເລີຍວ່າ ແກກໍເລີຍເຫັນໂພສຜົມລະມັ້ງ ແກກໍເລີຍເດີນມາບອກຜົມວ່າ ພີ່ໃສ່ເບີຜົມໄປເລີຍ ມີຫຍັງໃຫ້ປະສານຜ່ານຜົມ. ແກກໍເວົ້າກັບຜົມແບບນີ້ເນາະ ຜົມກໍໃສ່ເບີແກໄປ ປັບລະ ມັນກໍມີຄົນທັກຫາຜົມຫຼາຍພີ່ ມີອັນບໍລິສັດລົດຕູ້ນຳທ່ຽວຢູ່ລາວ ມີອັນເຕັນລົດຢູ່ລາວທັກມາວ່າ ດຽວຈະເອົາລົດໄປໃຫ້ ໃຫ້ເຂົາຂັບໄປເອງໄດ້ຫວາ ແບບນັ້ນແບບນີ້. ຜົມກໍເລີຍວ່າ ອັນ ຜົມຍັງອ່ານບໍ່ຄ່ອງພາສາລາວເນາະພີ່ ຜົມກໍຍັງຄຸຍ ຍັງລົມນຳເຂົາບໍ່ໄດ້ ກໍເລີຍ ດຽວລົບກວນໂທເບີນີ້ເລີຍ ກໍເອົາເບີເພິ່ນໃຫ້ຫັ້ນລະ. ຈັກໜ້ອຍມາເພິ່ນຍ່າງມາຫາຜົມວ່າ ຜົມໄດ້ລົດແລ້ວເດ້ພີ່ວ່າ ເຂົາເຈົ້າຊິມາສົ່ງ ແຕ່ວ່າເປັນເງິນເຮົາ ເຂົາກ້າຄິດ ເຮົາກໍກ້າຈ່າຍຫັ້ນນະພີ່. ກໍເລີຍບອກວ່າຕໍ່ໃຫ້ຜົມໄດ້ຫວາ 18,000 ຫັ້ນ ຕໍ່ໄດ້ເຫຼືອ 13,000 ວ່າຊັ້ນ 13,000 ບາດນີ້ຫວາ. ກໍເລີຍວ່າ ໂອເຄ ໄດ້ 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 ກໍດຽວຊິໂອນຈ່າຍເອົາເນາະ ເຮົາກໍຄຸຍກັນຈັ່ງຊີ້ນະ. ປັບມາບັດນີ້ ພີ່ເຕີຍ່າງມາພໍດີ ກໍເລີຍວ່າ ໄດ້ລົດແລ້ວເດີ ຈາກວຽງຈັນມາລ່ອງແຈ້ງ 13,000 ຍັງບໍ່ຄົບພາກສ່ວນ. ແຕ່ວ່າຜົມຫາບໍ່ເຄີຍເຈີກັບແກ ຜົມບໍ່ຮູ້ຈັກກັບແກ ທ້າວອັນນີ້ຫາ ຜົມບໍ່ເຄີຍຮູ້ຈັກແກມາກ່ອນ. ແມ່ນຄັບ ຜົມກໍເລີຍອັນວ່າ ດຽວໃຫ້ພີ່ເຕີນີ້ຊ່ວຍຕົວແທນເນາະ ເບິ່ງເອກະສານໃຫ້ຜົມແດ່. ພີ່ກໍວ່າພີ່ບໍ່ເຄີຍມີປະສົບການທາງນີ້ ແຕ່ດຽວພີ່ຊິລອງສົ່ງໃຫ້ຜູ້ໃຫຍ່ເບິ່ງ ພີ່ເວົ້າເນາະ. ແມ່ນ. ແລ້ວກໍໂທກັບມາບອກຜົມວ່າມັນບໍ່ຄົບ ແຕ່ວ່າມື້ນັ້ນນະ ຜົມກຳລັງປະຊຸມທີມຢູ່ ຜົມປະຊຸມທີມທົ່ວປະເທດໄທ ຜົມມີທີມກຸງເທບ ທີມລະຍອງ ຊົນບຸລີ ກາລະສິນເນາະ ຜົມກໍກຳລັງລົມກັນຢູ່ ກໍເລີຍຍັງບໍ່ຄ່ອຍສະດວກຄຸຍນຳພີ່ອິນເຕີ ແຕ່ກໍຮູ້ແລ້ວລະວ່າເອກະສານຜົມມັນຍັງບໍ່ຄົບ. ແຕ່ວ່າແຜນກໍຄືວ່າເຮົາຊິຕ້ອງຂ້າມ ມັນມີຫຼາຍໜ່ວຍງານປະສານມາເນາະພີ່ ເຮົາກໍຕ້ອງເຮັດເອກະສານໃຫ້ມັນເສັດສັບ ແລ້ວເພື່ອທີ່ຊິຂ້າມໄປລົງໜ້າວຽກ ໄປເຮັດວຽກໄດ້. ຈົນມາມື້ຕອນເຊົ້າຫັ້ນແຫຼະ ທີ່ພີ່ອິນເຕີມາຫາ ພີ່ກໍບອກຜົມວ່າເອກະສານຮຽບຮ້ອຍແລ້ວເດີ ພີ່ທອນເນາະ ມູນນິທິສາຍໃຈເປັນຄົນຈັດການໃຫ້. ແມ່ນໆໆ ຂ້ອຍກໍປະສານ ປະສານຫາພີ່ທອນນັ້ນແຫຼະ ພີ່ທອນປະສານໃຫ້ຕໍ່ເອກະສານໄດ້ຄົບນະ. ທີນີ້ມາພີ່ທອນລະວ່າ ທາງລັດຖະບານລາວນີ້ ເຂົາເຈົ້າສະໜັບສະໜູນເຮົາເນາະ ເຂົາຈັດຍົນນີ້ນຳສົ່ງເຮົາຈາກວຽງຈັນນີ້ໄປລົງລ່ອງແຈ້ງ. ຜົມກໍເລີຍຊື້ຊິມໂທລະສັບ ປຸບ ຊື້ຊິມລາວເນາະ ຜົມປະສານ ໝໍສຸວັນເປັນຄົນປະສານຫາຜົມ ແລ້ວນ້ອງບອກວ່າ ນ້ອງກໍກຳລັງເດີນທາງໄປໜ້າວຽກເນາະ. ຜົມກໍແຈ້ງນ້ອງແລ້ວວ່າ ເອົ້າ ຮອດນະຄອນຫຼວງແລ້ວເດີ ວ່າກຳລັງຊິໄປລ່ອງແຈ້ງວ່າ ແຕ່ວ່າໄດ້ຍົນ ນ້ອງມັນວ່າມັນອີກ 100 ໂລນີ້ລະ ອີກ 100 ໂລໄປຫາເທົ່າໃດນີ້ລະ ມັນຊິຮອດໜ້າວຽກ. ປັບ ຜົມກໍໄປແຊງມັນຢູ່ເທິງຟ້າພຸ້ນແຫຼ້ວ ໄປລົງຮອດໜ້າວຽກປຸບ ມັນກໍເລີຍບໍ່ໄດ້ ເຮົາກໍຂາດການປະສານກັບນ້ອງເນາະ ແຕ່ກໍໄປເຈີຄືນນັ້ນປະມານ 3 ທຸ່ມນີ້ແຫຼະ ຫຼັງຈາກຜົມອອກຈາກຖ້ຳ ປ່ຽນຊົງປ່ຽນຊຸດຮຽບຮ້ອຍເບິດແລ້ວ ທີມນາງນ້ອຍນີ້ກໍຂົນເຄື່ອງຂຶ້ນໄປເທິງໜ້າວຽກ ກໍໄດ້ຫຼອດໄຟຂອງທີມວຽງຈັນນີ້ແຫຼະ ໄປສຽບໃຫ້ ຈະມີໄຟຢູ່ເທິງເຂົາ ບໍ່ຊັ້ນກໍຢູ່ກັນແບບມືດໆຫັ້ນລະ ກ່ອນພີ່ອິນເຕີໄປຮອດຜົມນະ. ແມ່ນ ແຕ່ທ້າວອັນທີ່ວ່າເປັນຄົນບອກວ່າເປັນຄົນເຮັດເອກະສານ ເຂົາໂຊເອກະສານນະ ທັງເບິດນະ ຜົມໂຊໄດ້ເບິດຄືກັນພີ່ ມັນບໍ່ ແກນະມີແຕ່ບອກວ່າແກຊິເຮັດໃຫ້ ແຕ່ວ່າມັນບໍ່ສົມບູນຈັກຢ່າງແມ່ພີ່. ແມ່ນ. ນັ້ນແຫຼະພີ່ ກະຫຼາຍຄົນກໍຊິໄດ້ຍິນນຳກັນແລ້ວເນາະ ບັດນີ້ເນາະ ເລື່ອງລາວວ່າເປັນຄົນປະສານແຕ່ມື້ແລກເປັນຈັ່ງໃດຫັ້ນນະເນາະ ເພາະວ່າມັນມີຫຼາຍແຜແມ່ນຄັນຊິເວົ້າເນາະ ເລື່ອງທັງກັບເລື່ອງໂຕທີ່ວ່າເອົາເລຂາຄູເວນມາຫັ້ນ ແລ້ວມັນມີຄ່າໃຊ້ຈ່າຍຫັ້ນ ມື້ນັ້ນໝື່ນກວ່າບາດຫັ້ນ ໂຕນີ້ຫັ້ນນະເນາະ. ດຽວໆ ມັນກໍມີ ພີ່ເຈີ ອັນແຜນີ້ ດຽວຜົມຈະເວົ້າເນາະ ຜົມນະຢູ່ລາວນະ ເຂົາເຈົ້າໃຊ້ WhatsApp ກັນ ຝາກບອກພີ່ປອນແດ່ເດີ ລາວຍັງຕິດໜີ້ເສື້ອຂ້ອຍໜຶ່ງໂຕ. ເອົາ ດຽວພີ່ ຖ້າອັນພີ່ລາວໂທລະຄົມນີ້ ດຽວຖ້າເອົານຳພີ່ອິນເຕີເລີຍຄັບ ດຽວໃຫ້ເພິ່ນແລ້ວວຽກ ເພິ່ນສົ່ງລວມກັນໄປຢູ່ວຽງຈັນພຸ້ນລະ. ເຫັນເມັນເຮົາບໍ່ ອ້າຍອິນເຕີ? ເຫັນ ເຫັນເດີ ເຫັນເດີນຸ່ຍ ເຫັນເດີ. ຜົມບໍ່ມີ WhatsApp ຜົມບໍ່ມີເບີໂທລາວເນາະ ຜົມຢູ່ໜ້າວຽກຫັ້ນ ຜົມກໍມີແຕ່ Facebook ແກລະບອກ ຜົມລະວ່າຜົມຊິຕ້ອງຫາລົດນະຮັບຊ່ຽວຊານຈາກ ເຂົາເຈົ້າຊິລົງເຄື່ອງເນາະ ແລ້ວກໍມີຂອງທີ່ເປັນຊຸດທີ່ເອົາມາໄວ້ ເສື້ອຜ້າທີ່ເອົາໄວ້ໃຫ້ຜູ້ປະສົບໄພໃສ່ໃນຖ້ຳຫັ້ນລະ ມັນໜາວ ສົ່ງມາຈາກເມກາ ເຂົາເຈົ້າຊິມາລົງສະໜາມບິນວັດໄຕຫວາ ເຂົາເອີ້ນ ວັດໄຕ ວັດໄຕ. ເອີ ວັດໄຕ. ແລ້ວບັດນີ້ຜົມລະຫາລົດຊິນຳສົ່ງຈາກວຽງຈັນມາລ່ອງແຈ້ງ ຜົມກໍເລີຍໂພສໄປວ່າ ຜົມຂໍຄວາມຊ່ວຍເຫຼືອພີ່ນ້ອງຊາວລາວແດ່ ວ່າມີໃຜຊິຜ່ານທາງມາທາງໄຊສົມບູນ ມາທາງລ່ອງແຈ້ງຫວາ ຜົມຝາກຄົນມາຄົນໜຶ່ງ ກັບຝາກເຄື່ອງຂອງມາໃຫ້ຜູ້ປະສົບໄພນີ້ອີກຫັ້ນນະ ເປັນກ່ອງເສື້ອຜ້າກ່ອງໜຶ່ງ ກ່ອງເປັນຊຸດເວັດສູດເນາະ ກ່ອງໜຶ່ງ ກໍເລີຍວ່າ ແກກໍເລີຍເຫັນໂພສຜົມລະມັ້ງ ແກກໍເລີຍເດີນມາບອກຜົມວ່າ ພີ່ໃສ່ເບີຜົມໄປເລີຍ ມີຫຍັງໃຫ້ປະສານຜ່ານຜົມ. ແກກໍເວົ້າກັບຜົມແບບນີ້ເນາະ ຜົມກໍໃສ່ເບີແກໄປ ປັບລະ ມັນກໍມີຄົນທັກຫາຜົມຫຼາຍພີ່ ມີບໍລິສັດລົດຕູ້ນຳທ່ຽວຢູ່ລາວ ມີເຕັນລົດຢູ່ລາວທັກມາວ່າ ດຽວຈະເອົາລົດໄປໃຫ້ ໃຫ້ເຂົາຂັບໄປເອງໄດ້ຫວາ ແບບນັ້ນແບບນີ້. ຜົມກໍເລີຍວ່າ ຜົມຍັງອ່ານບໍ່ຄ່ອງພາສາລາວເນາະພີ່ ຜົມກໍຍັງຄຸຍ ຍັງລົມນຳເຂົາບໍ່ໄດ້ ກໍເລີຍ ດຽວລົບກວນໂທເບີນີ້ເລີຍ ກໍເອົາເບີເພິ່ນໃຫ້ຫັ້ນລະ. ຈັກໜ້ອຍມາເພິ່ນຍ່າງມາຫາຜົມວ່າ ຜົມໄດ້ລົດແລ້ວເດ້ພີ່ວ່າ ເຂົາເຈົ້າຊິມາສົ່ງ ແຕ່ວ່າເປັນເງິນເຮົາ ເຂົາກ້າຄິດ ເຮົາກໍກ້າຈ່າຍຫັ້ນນະພີ່. ກໍເລີຍບອກວ່າຕໍ່ໃຫ້ຜົມໄດ້ຫວາ 18,000 ຫັ້ນ ຕໍ່ໄດ້ເຫຼືອ 13,000 ວ່າຊັ້ນ 13,000 ບາດນີ້ຫວາ ກໍເລີຍວ່າ ໂອເຄ ໄດ້ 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 ກໍດຽວຊິໂອນຈ່າຍເອົາເນາະ ເຮົາກໍຄຸຍກັນຈັ່ງຊີ້ນະ. ປັບມາບັດນີ້ ພີ່ອິນເຕີຍ່າງມາພໍດີ ກໍເລີຍວ່າ ໄດ້ລົດແລ້ວເດີ ຈາກວຽງຈັນມາລ່ອງແຈ້ງ 13,000 ຜົມກໍແຈ້ງພີ່ອິນເຕີເນາະ ພີ່ອິນເຕີກໍເລີຍບອກຜົມວ່າ ໂອ້ ບໍ່ຕ້ອງໄປຈ້າງ ດຽວຜົມ ໄອ້ເຕົ່າ ໄອ້ເຕົ່າຮັບຈົບ. ຕ້ອງໃຫ້ເຄຣດິດໄອ້ເຕົ່າ ໄອ້ເຕົ່າຮັບຈົບ. ເຫັນເດີ ເຫັນເດີ. ເດ ນ້ອງຍັງບໍ່ເຫັນເດີ ເອມมี่ບໍ? ພີ່ໂພສນີ້ ຕົວໃດ? ເຈົ້າຈົ່ມຫຍັງ? ຈົ່ມເປດໆຢູ່ໜ້າເຟສນະ ຈົ່ມອັນໃດ? ມັນມີຫຼາຍປະເດັນທີ່ຜົມຢາກເວົ້າກວມລວມນະພີ່. ເອົາ ຜົມຊິຖາມພີ່ເດີ ແຈ່ວສົ້ມກັບແຈ່ວອັນຊີຟູດນີ້ ມັນແມ່ນຂອງໃຜ? ຄັນເວົ້າໃຫ້ຜິດກັນ ຜົມບໍ່ເວົ້າ. ຢູ່ປະເທດໄທ ຜົມເອີ້ນແຈ່ວຊີຟູດ. ແນ່ ແລ້ວຢູ່ລາວເອີ້ນແຈ່ວສົ້ມນີ້ແຫຼະພີ່. ເອີ ກໍແມ່ນ ເຈົ້າກິນແລ້ວເຈົ້າແຊບຫວາ? ແມ່ນ. ແຊບເຈົ້າກໍກິນໄປ ຂ້ອຍກໍ ນັ້ນແຫຼະ ບໍ່ ມັນກໍແຄ່ວ່າອັນເວົ້າຫົວກັນເດີ ອັນນີ້ບໍ່ຕ້ອງມີດຣາມາອີ່ຫຍັງເດີ ອັນນີ້ພວກຂ້ອຍເວົ້າຫຍອກກັນ. ມີ ຂ້ອຍວ່າເອົາແທ້ໆນີ້ ເປີດປະເດັນມາແລ້ວນີ້ມາ. ບໍ່ ເວົ້າຫຍອກກັນ ເອົາງ່າຍໆເລີຍວ່າຢູ່ບ້ານເພິ່ນກໍເປັນແຈ່ວ ເພິ່ນເອີ້ນຊີຟູດກໍຊີຟູດໄປ ແລ້ວກໍແລ້ວ ມັນກິນແລ້ວກໍແຊບແລ້ວກໍແລ້ວນະ. ແມ່ຂ້ອຍຕຳໃຫ້ກິນ ຂ້ອຍໄປຕຳກິນເອງກໍໄດ້ນະ ໄປຄິດອີ່ຫຍັງຫຼາຍນະ. ແຈ່ວສົ້ມນີ້ຕຳໝາກເຜັດສົ້ມ ໃສ່ໝາກນາວ ໃສ່ຜົງນົວ ແປ້ງນົວຫວາ ຢູ່ຫັ້ນ. ຢູ່ໄທມັນມີຫຍັງແດ່ ອັນຊີຟູດນີ້? ໂອ້ ຊີຟູດບ້ານຂ້ອຍມັນຫຼາຍສູດເດ້ ມັນບໍ່ແມ່ນແຈ່ວ